ܘܥܠܝܡ̈ܬܐ، ܓܘܢܩ̈ܐ ܘܚܡ̈ܬܐ، ܒܢܝ̈ ܐܘܡܬܝ ܝܩܝܪ̈ܐ، ܪܒܐ ܚܕܝܐ ܝܘܢ، ܪܒܐ ܚܡܠܐ ܝܘܢ ܕܝܘܢ ܒܚܙܝܐ ܠܘܟܘܢ ܐܕܝܘܡ ܝܬܝܒ̈ܐ ܠܐܟܐ، ܝܥܢܝ ܡܣܒܘܥܐ ܕܒܥܘܬܐ. ܒܣܝܡܬܐ ܠܝܦܬܐ ܕܠܫܢܐ، ܠܫܢܢ ܒܣܝܡܐ ܘܚܒܝܒܐ ܐܬܘܪܝܐ. ܐܘܢ ܟܠܢ ܣܢܝܩ̈ܐ ܝܘܚ ܟܠ ܥܕܢܐ ܕܡܪܘܚܚ ܠܗ، ܠܐ ܐܚܟܝ ܝܠܦܚ ܠܗ، ܐܝܢܐ ܡܪܘܚܚ ܠܗ ܘܕܪܣܚ ܠܗ ܘܕܪܫܚ ܐܒܗ ܘܡܬܢܚ ܐܒܗ ܘܟܬܒܚ ܐܒܗ ܘܡܠܦܚ ܐܒܗ. ܪܒܐ ܡܢܘܟܘܢ ܕܝܬܘܢ ܐܬܝܐ ܠܐܟܐ ܐܝܟ ܕܝܕܥ ܠܝ ܝܬܘܢ ܡܠܦܢ̈ܐ ܓܘ ܡܕܪܫܝܬܐ، ܣܢܝܩ̈ܐ ܝܬܘܢ، ܡܢ ܣܒܒ ܝܕܥܝܬܘܢ ܠܫܢܐ ܝܠܗ ܗܘ ܡܨܥܐ، ܝܢ ܗܝ وسيلة، ܚܕܟܐ ܚܒܛܢ ܚܕܟܡܐ ܚܒܪ̈ܢܐ ܩܕ ܦܪܡܝܬܘܢ، ܕܫܩܠܝܘܬܐ ܒܝܠ ܐܢܫ̈ܐ ܒܝܠ ܐܚܕܕܐ. ܝܥܢܝ ܠܫܢܐ ܝܠܗ ܚܕ ܡܢܕܝ، ܚܕ ܐܣܘܪܐ ܪܒܐ ܐܢܢܩܝܐ ܩܐ ܡܬܪܓܡܬܐ ܬܚܡܢܝܬ̈ܐ ܕܒܪܢܫܐ ܘܚܝܠܐ ܕܝܗ ܘܟܠ ܡܢܕܝ ܕܐܝܬܢ ܒܥܐ ܡܡܛܐ ܠܗ ܩܐ ܒܪܢܫܐ ܐܚܪܢܐ ܕܝܠܗ ܒܪܩܘܒܠܗ، ܝܠܗ ܒܐܘܪܚܐ ܕܠܫܢܐ. ܐܢܢܩܝܐ ܝܠܗ ܐܘܐ ܠܫܢܐ ܐܝܢܐ ܓܘ ܟܠܗ ܕܘܢܝܐ ܐܝܬ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ. ܟܡܐ ܕܝܠܦܝܬܘܢ ܠܫܢ̈ܐ، ܟܡܐ ܕܝܕܥܝܬܘܢ ܠܫܢ̈ܐ، ܟܡܐ ܕܩܪܝܬܘܢ ܒܘܬ ܠܫܢ̈ܐ، ܐܝܢܐ ܐܢ ܠܫܢܘܟܘܢ ܕܓܢܘܟܘܢ ܕܩܪܝܬܘܢ ܠܗ ܠܫܢܐ ܕܝܡܐ، ܠܐ ܝܬܘܢ ܕܒܝܩܐ ܠܗ، ܠܐ ܐܚܟܝ ܒܨܘܬܐ ܒܗܡܙܡܬܐ، ܐܝܢܐ ܐܦ ܒܝܠܦܬܐ ܒܩܪܝܬܐ ܒܟܬܒܬܐ. ܟܡܐ ܕܝܕܥܝܬܘܢ ܠܫܢ̈ܐ ܐܚܪ̈ܢܐ، ܠܐ ܝܠܗ ܡܠܝܢܬܐ ܕܚܕ ܐܢܫܐ ܕܗܘܐ ܕܐܡܪܚ ܠܗ ܡܘܪܕܢܐ ܘܡܛܝܐ ܚܕ ܕܪܓܐ ܪܡܐ، ܐܢ ܠܐ ܝܕܥ ܠܗ ܠܫܢܐ ܕܓܢܗ. ܪܒܐ ܪܒܐ ܙܚܡܬ ܝܠܗ ܐܝܐ ܘܠܐ ܝܠܗ ܒܣܝܡܬܐ. ܘܠܫܢܐ ܚܕ ܚܕ ܓܗܐ ܦܝܫܐ ܝܠܗ ܐܘܢ ܚܕ ܡܢ ܐܣܛܘܟܣ̈ܐ ܕܗܝܝܘܬܢ، ܝܥܢܝ ܝܠܗ ܚܕ عنصر ܡܢ هوية ܕܝܢ القومية. ܠܐ؟ ܐܝܓܗ ܕܐܡܪܚ ܐܚܢܢ ܦܪܝܫܚ ܡܢ ܐܡܘ̈ܬܐ ܐܚܪ̈ܢܐ، ܦܘܪܫܘܢܝܢ ܠܐ ܝܠܗ ܐܚܟܝ ܒܬܘܕܝܬܐ ܘܠܐ ܐܚܟܝ ܒتاريخ ܕܐܝܬܠܢ، ܐܝܢܐ ܐܦ ܒܠܫܢܢ. ܝܥܢܝ ܠܫܢܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܠܗܕܟ ܐܝܐ ܐܢܢܩܝܘܬܐ ܒܥܝܚ ܗܘܝܐ ܦܪܝܣܬܐ ܓܘ ܟܠܗ ܥܠܝܡ̈ܐ ܘܥܠܝܡ̈ܬܐ، ܓܘ ܟܠܗ ܒܢܝ̈ ܐܘܡܬܢ، ܐܝܟܐ ܕܝܠܗ ܘܕܐܟܝ ܕܝܠܗ ܓܘ ܟܠ ܒܝܬܐ، ܐܦܢ ܗܘܐ ܚܕ، ܡܨܐ ܗܘ ܚܕ ܡܠܦ ܠܗ ܩܐ ܕܐܢܝ ܕܝܠܗ ܡܢ ܕܝܗ ܓܘ ܒܝܬܐ، ܩܐ ܚܛܪ ܡܚܝܬܐ ܕܐܘܐ ܠܫܢܐ ܘܕܦܐܫ. ܡܢ ܣܒܒ ܗܠ ܗܕܝܐ ܐܢܐ ܫܡܥܢ ܪܒܐ ܓܗ̈ܐ ܐܡܪܝ، ܡܘܕܝ ܝܬܘܢ ܩܛܠܐ ܓܢܘܟܘܢ، ܐܘܐ ܠܫܢܐ ܡܝܬܐ ܝܠܗ. ܠܐ ܡܘܕܝ ܝܠܗ ܡܝܬܐ؟ ܐܢܐ ܐܝܓܗ ܕܗܠ ܐܕܝܘܡ ܗܘܢ ܝܬܝܒܬܐ ܡܨܘܬܐ ܡܢܘܟܘܢ ܘܐܚܬܘܢ ܗܘܝܬܘܢ ܒܫܡܥܐ ܠܝ ܘܗܘܝܬܘܢ ܦܪܡܘܝܐ ܐܠܝ. ܘܗܕܝܐ ܕܥܒܪܚ ܓܘ ܚܕܟܡܐ ܕܘܪ̈ܫܐ ܐܚܪ̈ܢܐ، ܝܥܢܝ ܐܘܪܚܐ ܕܝܠܦܬܐ ܕܬܘܪܨ ܡܡܠܠܐ، ܕܝܕܥܝܬܘܢ، ܝܥܢܝ ܐܢܢܩܝܘܬܐ ܕܝܗ ܘܟܡܐ ܐܘܢ ܚܕ ܠܫܢܐ ܓܡܝܪܐ ܝܠܗ، ܠܝܬ ܒܗ ܟܘ ܡܢܕܝ ܒܨܘܪܐ، ܩܕ ܠܐ ܫܩܠܚ ܫܘܗܪܐ ܐܒܗ ܘܢܚܦܚ ܐܒܗ ܕܝܗ. ܠܗܕܟ ܒܥܘܬܝ ܝܠܗ ܡܢܘܟܘܢ، ܠܐ ܝܠܗ ܐܚܟܝ ܐܢܐ ܕܝܗܒܢ، ܝܥܢܝ ܕܪܫܐ ܕܐܝܬܢ ܘܡܠܦܢܘܟܘܢ ܚܕܟܡܐ ܡܢܕܝܢ̈ܐ، ܝܢ ܒܠܟܐ ܕܐܢܬܐ ܐܚܪܢܐ ܒܬ ܐܬܐ ܪܒܝ ܥܒܕܝܫܘܥ ܐܘܢ ܕܝܗܒ ܠܘܟܘܢ ܚܕܟܡܐ ܕܪܫܐ ܐܚܪܢܐ. ܠܐ ܝܠܗ ܡܥܢܝܐ ܕܗܘ ܡܢܕܝ ܕܫܩܠܝܬܘܢ ܠܗ ܠܐܟܐ ܝܠܗ ܐܘܢ ܡܠܝܢܐ، ܘܒܬ ܐܙܠܝܬܘܢ ܘܒܬ ܐܡܪܝܬܘܢ، ܝܥܢܝ ܦܪܩ ܠܗ. ܒܪܢܫܐ ܗܪ ܝܠܦ، ܝܥܢܝ ܟܠܗ ܙܒܢܐ ܕܚܝ̈ܐ ܕܝܗ ܝܠܘܦܐ ܝܠܗ ܘܣܢܝܩܐ ܝܠܗ ܕܡܙܝܕ ܗܘ ܝܘܠܦܢܐ. ܘܚܕ ܡܢ ܕܐܢܝ ܝܘܠܦܢ̈ܐ ܐܝܟ ܕܐܡܪܢ ܝܠܗ ܐܘܐ ܝܘܠܦܢܐ ܕܠܫܢܐ، ܝܥܢܝ ܣܢܝܩܐ ܝܠܗ ܩܕ ܗܘܐ ܟܣܠܗ ܕܝܗ، ܩܕ ܗܘܐ ܚܕ ܟܟܐ، ܝܥܢܝ ܚܝܠܢܐ ܒܐܝܕܐ ܕܝܗ، ܕܡܨܐ ܐܙܠ ܠܩܕܡܐ ܘܫܩܠ ܫܘܗܪܐ ܒܓܢܗ ܕܝܠܗ ܒܪܘܢܐ ܕܐܝܐ ܐܘܡܬܐ ܚܕܬܐ. ܡܠܦܢܘܬܐ ܕܠܫܢܐ ܐܬܘܪܝܐ، ܝܥܢܝ ܐܘܪܚܐ ܕܒܥܝܢ ܐܢܐ ܐܙܠܢ ܐܒܐ ܕܝܗ ܡܢܘܟܘܢ ܡܬܚܐ ܕ10 ܝܘܡܢ̈ܐ، ܒܠܟܐ ܕ15 ܝܘܡܢ̈ܐ، ܝܥܢܝ ܐܝܟ ܣܢܝܩܘܬܐ ܘܐܝܟ ܐܚܬܘܢ ܒܚܙܝܐ ܝܬܘܢ ܓܢܘܟܘܢ ܣܢܝܩܐ ܝܬܘܢ ܘܡܚܘܒܐ ܝܬܘܢ ܫܩܠܝܬܘܢ ܝܘܠܦܢܐ ܒܙܘܕܐ، ܐܚܢܢ ܡܨܚ ܝܗܒܚ. ܟܡܐ ܕܐܝܬܢ ܗܘ ܛܢܢܐ، ܝܥܢܝ ܓܘܘܟܘܢ ܗܘ ܨܒܝܢܐ ܩܕ ܐܙܠܝܬܘܢ ܒܬܪ ܕܗܘ ܡܢܕܝ، ܐܚܢܢ ܡܨܚ ܕܝܗܒܚ ܠܘܟܘܢ ܗܘ ܝܘܠܦܢܐ. ܐܝܢܐ ܐܢ ܠܐ ܗܘܝܬܘܢ ܡܚܘܒܐ ܝܠܗ، ܠܐ ܚܫܒܢ ܒܫܩܠܝܬܘܢ ܚܕ ܝܘܬܪܢܐ، ܝܥܢܝ، ܡܢ ܒܬܪ ܗܕܟ. ܡܢ ܣܒܒ ܟܠ ܡܢܕܝ ܕܒܥܝܬܘܢ ܡܛܝܬܘܢ ܐܠܗ ܡܫܪܐ ܒܡܚܒܬܐ، ܝܥܢܝ، ܐܝܓܗ ܕܒܥܝܬܘܢ ܠܗ ܚܕ ܡܢܕܝ، ܢܝܫܐ ܕܝܗ ܪܒܐ ܣܢܝ ܝܠܗ، ܘܡܛܝܬܐ ܐܠܗ ܕܝܗ ܪܒܐ ܒܘܫ ܣܢܝ ܒܬ ܗܘܝܐ. ܐܢܐ ܕܪܫܐ ܕܡܠܦܬܐ ܕܠܫܢܐ ܒܬ ܚܒܫܝ ܚܕ ܬܘܪܨ ܡܡܠܠܐ ܚܕܟܐ، ܝܥܢܝ، ܓܡܝܪܐ ܝܠܗ. ܡܗܕܟ ܐܚܢܢ ܛܠܒ ܠܢ، ܝܥܢܝ، ܐܝܟ ܡܝܩܪܘܬܟܘܢ ܕܗܘܝܬܘܢ ܠܐܟܐ، ܕܗܘܝܬܘܢ ܫܩܝܠܐ ܐܣ̈ܐ ܠܫܢܝ̈ܐ ܐܢ ܩܕܡܝ̈ܐ، ܡܐܟ ܕܝܠܗ ܐܬܘܬ̈ܐ، ܙܘܥ̈ܐ، ܐܢܐ ܡܢܕܝܢ̈ܐ ܕܗܘܝܬܘܢ ܝܕܝܥܐ ܠܗ. ܡܢ ܣܒܒ ܐܚܢܢ ܠܐ ܡܫܪܚ ܡܢ ܬܡܐ، ܡܫܪܚ ܚܕ ܡܫܩܠܐ، ܝܥܢܝ، ܒܬܪ ܗܕܟ ܚܕܟܐ ܬܘܪܨ ܡܡܠܠܝܐ، ܕܝܕܥܝܬܘܢ ܟܡܐ ܐܘܐ ܠܫܢܐ، ܕܐܟܝ ܕܐܡܪܚ ܠܗ، ܝܥܢܝ ܛܝܡܢܐ ܝܠܗ، ܘܐܝܬ ܠܗ ܝܘܩܪܐ ܕܓܢܗ ܕܝܗ، ܡܢ ܣܒܒ ܠܝܬ ܗܝܟ ܡܢܕܝ ܒܨܘܪܐ ܓܘܗ ܕܝܗ. ܟܠ ܡܢܕܝ ܕܐܝܬ ܓܘ ܠܫܢ̈ܐ ܐܚܪ̈ܢܐ، ܐܦ ܓܘ ܕܐܘܐ ܠܫܢܐ ܐܚܪܢܐ، ܓܘ ܕܐܘܐ ܠܫܢܢ ܐܝܬܢ، ܐܝܢܐ ܐܚܢܢ ܠܐ ܚܢܦܝ ܠܗ ܒܬܪܗ، ܘܠܐ ܚܕܝ ܠܗ ܡܢ ܪܒܐ ܥܠܬ̈ܐ، ܠܐ ܒܥܝܚ ܥܒܪܚ ܓܘܗ ܩܕ ܠܐ ܫܩܠܢ ܥܕܢܟܘܢ. ܠܗܕܟ، ܡܐܟ ܕܐܡܝܪܝ ܕܪܫܢ ܒܬ ܗܘܐ ܒܐܝܐ ܐܘܪܚܐ، ܝܥܢܝ ܚܕܟܐ ܥܠܝܬܐ، ܘܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܚܕܟܡܐ ܚܘܦܛ̈ܐ ܓܘܗ ܓܘܗ، ܩܕ ܡܫܪܟܝܬܘܢ ܐܦ ܐܚܬܘܢ ܡܢܢ، ܕܡܨܚ ܫܩܠܚ ܘܝܗܒܚ، ܕܝܕܥܚ ܟܡܐ ܡܨܝܐ ܝܬܘܢ ܡܛܝܬܘܢ ܠܗܘ ܢܝܫܐ ܕܐܚܢܢ ܒܥܝܚ ܝܗܒܚ ܠܗ ܐܠܘܟܘܢ. ܘܚܕܘܬܢ ܪܒܬܐ ܒܘܫ ܝܠܗ ܕܐܚܢܢ ܐܕܝܘܡ ܡܝܩܪܐ ܟܘܕܪܝܢ ܩܡ ܟܦܫ ܠܘܟܘܢ ܠܐܟܐ ܡܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܒܪܝܫܢ، ܝܥܢܝ، ܟܠܘܟܘܢ ܐܝܟ ܚܕ ܠܒܐ ܘܐܝܟ ܚܕܐ ܐܝܕܐ ܒܐܬܝܐ ܝܬܘܢ ܒܚܕ ܚܘܒܐ ܚܝܠܢܐ ܩܐ ܫܩܠܬܐ ܕܐܘܐ ܝܘܬܪܢܐ. ܘܚܕܐ ܓܗܐ ܐܚܪܬܐ ܒܬ ܐܡܪܢܘܟܘܢ ܩܕ ܚܕ ܡܢܕܝ ܒܥܝܢ ܡܕܪܣܢ ܠܗ، ܐܝܟ ܕܫܡܥ ܗܘܐ ܠܝ ܓܘ AMB ܣܥܬ، ܐܢܐ ܡܘܬܒܐ ܠܗ ܫܡܝ دكتورة سوزان، ܠܐ ܝܘܢ دكتورة، ܝܥܢܝ ܐܝܐ ܐܚܟܝ ܩܐ ܡܕܥܬܐ ܕܝܘܟܘܢ، ܠܐ ܝܘܢ ܫܩܠܬܐ ܠܗ ܐܘܐ ܕܪܓܐ ܗܠ ܗܕܝܐ. ܐܝܢܐ ܐܝܬ ܠܝ ܫܘܦܝ، ܝܥܢܝ ܡܐܟ ܕܐܡܪܝ ܓܘ ܟܢܘܫܝܐ، ܘܪܒܐ ܐܢܫ̈ܐ ܝܕܥܝ ܐܝܢܝ ܝܘܢ. ܚܕܐ ܓܗܐ ܐܚܪܬܐ ܒܬ ܐܡܪܢ، ܚܕܘܬܝ ܒܘܫ ܝܠܗ ܡܢ ܣܒܒ ܐܚܢܢ ܗܡܫܐ ܬܪܥܢ ܦܬܝܚܐ ܝܠܗ، ܐܝܟ ܦܪܨܘܦܐܝܬ ܐܢܐ ܒܓܢܝ، ܝܢ ܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܐܘܢ ܕܝܘܚ ܓܘܗ، ܟܠܗ ܕܢܢ̈ܐ ܬܪܥܢ ܦܬܝܚܐ ܝܠܗ ܩܐ ܟܠ ܚܕ ܕܣܢܝܩܐ ܝܠܗ ܕܝܠܦ ܠܫܢܐ، ܝܢ ܡܪܕܘܬܐ، ܝܢ ܟܠ ܡܢܕܝ ܕܐܝܬ ܠܗ ܐܣܘܪܐ، ܝܥܢܝ، ܒܐܝܟܢܝܘܬܢ ܘܒܗܝܝܘܬܢ ܐܬܘܪܝܬܐ. ܠܗܕܟ ܐܚܢܢ ܐܕܝܘܡ ܐܝܡܢ ܡܝܩܪܐ ܟܘܕܪܝܢ ܛܠܒ ܠܗ ܡܢܢ ܩܕ ܐܚܢܝ، ܝܥܢܝ، ܗܘܚ ܡܠܦܢ̈ܐ ܓܘ ܕܐܘܐ ܚܘܪܙܐ، ܪܒܐ ܒܚܕܘܬܐ ܐܬܐ ܠܢ ܘܐܘܐ ܫܘܠܐ ܫܩܠ ܠܢ ܕܠܐ ܦܘܪܥܢܐ. ܝܥܢܝ، ܠܐ ܚܫܒܝܬܘܢ ܐܚܢܢ ܐܕܝܐ ܕܥܒܕܚ ܠܗ ܗܘ ܡܢܕܝ ܒܬ ܥܒܪ ܓܘ ܓܝܒܢ ܚܕ ܡܢܕܝ، ܠܐ. ܟܠ ܡܢܕܝ ܟܣܠܢ ܝܠܗ ܡܓܢ، ܡܢ ܣܒܒ ܚܘܒܢ ܩܐ ܒܢܝ̈ ܐܘܡܬܢ ܒܘܫ ܪܒܐ ܝܠܗ ܘܒܘܫ ܛܝܡܢܐ ܝܠܗ ܡܢ ܟܠܗ ܙܘܙ̈ܐ ܕܕܘܢܝܐ، ܘܠܐ ܝܘܚ ܣܢܝܩܐ، ܝܥܢܝ، ܩܕ ܐܢ ܚܕ ܣܢܝܩܐ ܝܠܗ ܡܠܦܬܐ ܕܐܚܢܢ ܫܩܠܚ ܙܘܙ̈ܐ ܒܪܩܘܒܠ ܕܝܗ. ܐܢܐ ܐܚܟܝ ܩܐ ܡܢܗܪܝܬܐ. ܗܕܝܐ ܒܥܒܪܚ ܓܘ ܡܫܩܠܬܐ ܕܕܪܫܢ ܕܐܕܝܘܡ. ܐܝܟ ܕܐܡܝܪܢ ܐܚܢܢ ܡܫܪܚ، ܝܥܢܝ ܒܚܕ ܕܪܓܐ ܪܒܐ ܥܠܠ، ܐܚܢܢ ܐܝܟ ܟܠܘܟܘܢ ܕܝܬܘܢ ܝܬܝܒܐ ܠܐܟܐ ܘܐܢܐ ܡܢܘܟܘܢ، ܟܠܢ ܝܕܥܚ ܐܠܦ ܒܝܬ، ܗܠ ܡܢ ܐܠܦ ܗܠ ܬܘ، ܙܘܥ̈ܐ ܡܘܕܝ ܝܠܗ. ܒܘܫ ܙܘܕܐ ܒܬ ܦܠܚܚ ܥܠ ܡܠܬܐ، ܝܥܢܝ ܒܠܫܢܐ. ܡܢ ܩܕܡ ܗܕܟ ܒܬ ܐܡܪܢ ܠܫܢܐ، ܐܝܟ ܕܝܕܥܝܬܘܢ ܘܟܠ ܠܫܢܐ ܡܦܘܠܝܐ ܝܠܗ ܠܣܗܡ̈ܐ. ܝܥܢܝ ܡܦܘܠܝܐ ܝܠܗ ܠܫܢܐ ܠܬܠܬܐ ܦܥܘ̈ܐ، ܐܘܢ ܕܝܠܗ ܫܡܐ، ܘܝܠܗ ܡܠܬܐ، ܘܝܠܗ ܐܣܪ̈ܐ، ܝܥܢܝ ܕܐܡܪܚ ܠܗ حروف، ܝܥܢܝ اسم، فعل، حروف. ܘܐܢܝ ܕܚܘܫܚ ܠܗ ܒܫܡܗ̈ܐ ܚܕ ܓܗܐ ܘܐܣܪ̈ܐ ܐܚܪ̈ܢܐ، ܝܢ ܡܠܠ̈ܐ، ܝܥܢܝ ܡܠ̈ܐ ܐܚܪ̈ܢܐ. ܐܝܐ ܡܦܠܬܐ ܐܬܝܬܐ ܝܠܗ ܡܢ ܙܒܢܐ، ܝܥܢܝ ܥܬܝܩܐ، ܡܢ ܒܒܘ̈ܬܢ، ܡܦܘܠܝܐ ܝܠܗ ܒܕܐܘ ܦܨܠܐ، ܘܡܢ ܕܐܢ ܫܡܢ̈ܐ ܡܫܡܗ̈ܐ ܝܗܘܐ ܒܪ ܥܒܪܝܐ، ܘܐܪܡܝܐ ܡܩܕܫܝܐ، ܘܩܠܝܡܣ ܕܘܝܕ ܕܪܡܣܘܩ، ܡܢ ܥܬܝܩ̈ܐ. ܡܢ ܕܐܢ ܚܕܬܐ ܐܝܬܠܢ ܡܠܦܢܐ ܢܡܪܘܕ ܣܝܡܘܢܘ، ܐܘܢ ܡܦܘܠܝܐ ܝܠܗ ܬܡܢܝܐ ܣܗܡ̈ܐ، ܐܝܢܐ ܒܬܪ ܗܕܟ ܩܡ ܟܦܫ ܠܗ ܟܠܗ ܩܐ ܦܘ ܩܡ ܚܪܙ ܠܗ ܓܘ ܬܠܬܐ ܣܗܡ̈ܐ. ܡܢ ܕܐܢܝ ܬܠܬܐ ܦܥܒ̈ܐ ܕܐܡܝܪܢ، ܫܡܐ ܘܡܠܬܐ، ܝܥܢܝ الاسم، الفعل، ܘܐܣܪܐ، ܒܬ ܫܩܠܚ ܐܚܢܝ ܠܡܠܬܐ، ܡܢ ܣܒܒ ܡܠܬܐ ܐܝܬܠܗ ܚܕ ܓܪܐ ܪܒܐ ܓܘܪܐ، ܝܥܢܝ ܪܒܐ ܓܪܐ ܡܫܚܠܦܐ ܓܘ ܦܬܓܡܐ. ܦܬܓܡܐ، ܩܐ ܕܐܢܝ ܕܠܐ ܝܕܥܝ ܦܬܓܡܐ ܡܘܕܝ ܝܠܗ، ܝܥܢܝ جملة، ܝܢ sentence. ܟܠܗ ܦܬܓܡܐ ܐܣܝܪܐ ܝܠܗ ܠܕܐܝܐ ܡܠܬܐ. ܡܢ ܣܒܒ ܐܦ ܫܡܐ ܚܕ ܓܗܐ ܦܐܫ ܫܩܝܠܐ ܡܢ ܡܠܬܐ. ܐܦ ܫܡܐ ܝܬܪܨ ܡܢ ܡܠܬܐ. ܠܗܕܟ ܐܢܢܩܝܘܬܐ ܕܡܠܬܐ ܓܘ ܠܫܢܢ ܝܠܗ ܪܒܐ ܪܒܐ ܚܝܠܢܐ. ܘܡܠܬܐ ܐܝܢ ܐܢ ܕܒܩܚ ܠܗ، ܝܥܢܝ ܒܥܒܪܚ ܓܘ ܚܕܟܡܐ ܡܫܩܠ̈ܐ ܡܢ ܕܝܗ، ܚܫܒܢ ܠܘܚܐ ܒܘܫ ܦܝܫܐ ܡܘܕܥܬܐ. ܦܠܝܬܐ ܝܠܗ ܠܣܗܡܐ ܦܪܝܫܐ. ܐܢ ܦܚܠܝܬܘܢ ܠܝ. ܚܕ ܡܢܕܝ ܒܥܝܢ ܡܠܦܢܘܟܘܢ ܠܐܟܐ، ܟܠܗ ܟܬܝܒܝ̈ܬܢ، ܣܒܒ ܚܙܝܬܢ ܪܒܐ ܓܘ ܡܕܪܫܝܬܐ ܝܡܠܦܝ ܠܗ ܟܬܒܐ، ܚܒܪ̈ܢܐ ܝܢ ܡܠ̈ܐ ܝܢ ܟܠ ܡܢܕܝ ܕܝܠܗ ܕܠܐ ܙܘܥ̈ܐ. ܐܘܐ ܫܘܠܐ ܟܣܠܝ ܠܐ ܓܘܓ. ܒܬܪ ܗܕܟ، ܒܬ ܥܒܪܚ ܒܚܕܟܡܐ ܕܘܪ̈ܫܐ، ܝܥܢܝ ܪܒܐ ܐܚܪ̈ܢܐ، ܒܬ ܚܙܝܬܘܢ ܕܠܐ ܡܘܕܝ، ܝܥܢܝ ܙܘܥ̈ܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܓܘ ܟܬܒܘܬܐ. ܘܓܪܓ، ܝܥܢܝ، ܡܠܦܝܬܘܢ ܠܗ ܓܢܘܟܘܢ، ܕܐܟܝ ܬܠܦܝܬܘܢ ܒܐܝܐ ܐܘܪܚܐ ܕܡܠܦܬܢ، ܬܠܦܝܬܘܢ، ܝܥܢܝ، ܟܬܒܬܐ ܬܪܝܨܬܐ ܘܕܘܙ ܕܐܟܝ ܗܘܝܐ ܕܐܘܐ ܦܨܠܐ ܩܕ ܠܐ ܓܠܛܝܬܘܢ ܒܝܠ ܦܬܚܐ ܘܙܩܦܐ ܘܙܠܡܐ ܩܫܝܐ ܘܙܠܡܐ ܟܪܝܐ ܘܗܕܟ ܡܢܕܝܢ̈ܐ. ܡܠܬܐ ܒܓܢܗ ܕܝܗ ܡܐܟ ܕܐܡܝܪܢ ܦܝܫܐ ܦܠܝܬܐ ܬܠܬܐ ܦܥܒ̈ܐ. ܠܦܘܬ ܙܒܢܐ ܡܨܚ ܐܡܪܚ ܝܠܗ دعوة. وقائم. قائم ܒܚܒܫ ܐܦ ܕܥܬܝܕ ܡܢܗ. ܘܐܝܬܠܢ ܦܩܘܕܐ ܐܡܪܚ ܠܗ، ܐܘܐ ܠܐ ܝܠܗ ܠܦܘܬ، ܝܥܢܝ ܙܒܢܐ، ܐܝܢܐ ܝܠܗ ܚܕ ܡܢ ܣܘܪܥܦܐ ܕܐܬܝ ܡܢ ܡܠܬܐ. دعوة ܝܠܗ الفعل الماضي، ܝܥܢܝ past tense. قائم، ܝܥܢܝ ܕܥܬܝܕ، ܝܠܗ present tense، ܚܕ ܓܗܐ future، ܝܥܢܝ ܐܬܝܐ ܓܘ ܕܝܗ. ܘܦܩܘܕܐ ܝܠܗ imperative، ܝܥܢܝ أمر، فعل الأمر. ܡܢ ܕܐܢܝ ܬܠܬܐ ܣܗܡܐ، ܟܠ ܚܕ ܐܝܬܠܗ ܐܘܪܚܐ ܕܓܢܗ ܕܝܗ، ܐܝܢܐ ܐܚܢܝ ܐܕܝܘܡ ܫܩܠܚ ܐܘܐ ܕقائم، ܝܥܢܝ ܡܠܬܐ ܕقائم، ܙܒܢܐ ܕقائم، ܐܝ ܝܠܗ الفعل المضارع، ܝܥܢܝ present tense. ܐܝܐ ܡܠܬܐ ܕقائم. ܗܐ. مضارع، ܗܐ، فعل مضارع، ܕܘܙ ܝܠܗ ܐܘ. ܚܕܟܐ ܐܚܬܘܢ ܝܥܢܝ ܡܪܐ ܐܢܐ ܚܒܪ̈ܢܐ ܠܐ ܬܘܚܙܝ، ܝܥܢܝ ܬܘܚܙܝ ܐܣܩܘܬܐ ܕܐܗܐ، ܐܢܐ ܕܝܘܢ ܠܗ ܚܘ بعربي، ܬܪ ܩܪܝܬܘܢ ܚܕܟܡܐ ܡܢ عربي ܘܫ ܗܐ. ܐܘܐ ܦܠܝܐ ܝܠܗ ܠܟܡܐ ܣܗܡܐ؟ ܡܠܬܐ ܬܠܝܬܝܬܐ. ܬܠܝܬܝܬܐ ܝܥܢܝ ܡܘ؟ ܝܥܢܝ ܬܠܬܐ ܐܬܘܬ̈ܐ. ثلاثي، فعل ثلاثي. ܘܐܝܬܠܢ ܪܒܝܥܝܐ، ܝܥܢܝ رباعي. ܘܐܝܬܠܢ ܚܡܝܫܝܐ. ܘܐܝܬܠܢ ܫܬܝܬܝܐ. ܡܒܝܘܢܐ ܝܠܗ؟ ܓܘ ܟܠܗ ܕܐܢܐ ܡܢܕܝܢ̈ܐ ܚܙܝܬܘܢ ܐܝܬ ܦܥܘܢ̈ܐ، ܝܥܢܝ ܓܘ ܟܠܗ ܕܐܢܐ ܦܠܛܝܢ ܦܥܘܢ̈ܐ، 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 ܗܝܓܗ ܐܢܐ ܟܠܗ ܒܚܕ ܓܗܐ ܠܐ ܡܨܚ ܩܪܚ ܠܗ، ܐܝܢܐ ܟܠ ܛܥܘܐ ܫܩܠܚ ܠܗ، ܝܥܢܝ ܡܬܚܐ ܕܚܕ ܝܘܡܐ ܒܠܟܐ ܬܪܝ ܝܘܡܢ̈ܐ، ܩܕ ܡܨܚ ܫܪܚ ܠܗ ܟܠܗ ܩܛܪܐ ܕܝܠܗ ܓܘܗ، ܡܪܦܚ ܠܗ، ܒܘܫ، ܝܥܢܝ ܕܝܠܦܝܬܘܢ ܠܗ، ܒܗܝܓܗ ܡܫܢܚ ܠܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܠܐ ܚܘܦܐ ܐܠܘܟܘܢ. ܠܗܕܟ ܐܕܝܐ ܐܕܝܘܡ ܫܢܚ ܡܠܬܐ ܩܐܡ، ܬܠܝܬܝܬܐ، ܬܠܝܬܝܬܐ ܐܦ ܐܝܢ ܐܝܬܠܗ، ܝܥܢܝ ܦܝܫܐ ܦܠܝܬܐ ܠܬܪܝ ܛܥܘ̈ܐ. ܐܝܬܠܢ ܫܠܝܡܬܐ، ܝܥܢܝ فعل، ܟܬܒܢ ܠܐܟܐ ܣܠܡ. ܒܣ ܡܨܬ ܥܝܕܬܐ ܫܬܝ؟ ܠܐ، فعل ܣܠܡ. ܫܠܝܡܬܐ. ܫܠܝܡܬܐ، ܐܘܟܝ. ܫܠܝܡܬܐ. ܐܘܟܝ. ܝܥܢܝ فعل ܣܠܡ. تمام. ܘܐܟܐ ܐܝܬܠܢ ܟܪܝܗܬܐ. ܐܝܐ معتل. ܟܪܝܗܬܐ؟ ܟܪܝܗܬܐ. ܟܪܝܗܬܐ. ܝܥܢܝ ܡܢ ܟܪܝܗܐ ܡܪܢܐ. ܐܘܟܝ. ܝܥܢܝ ܐܝܒܗ ܚܕ ܥܠܐ. ܐܝܓܗ ܕܥܠܐ عربي، ܝܥܢܝ ܝܠܗ ܡܪܐ، ܠܐ؟ فܐܝ ܡܢ ܬܡܐ ܝܠܗ ܫܩܠܬܐ ܠܗ ܐܘܐ ܫܡܐ. حروف علة قالوا. ܥܠܐ ܝܥܢܝ ܡܪܐ. معتل. أحرف العلة، ألف، واو، ياء. ܐܘܐ. ܙܝܪܟ. ܐܕܝܐ ܐܢܐ ܬܪܝ ܦܨܠ̈ܐ. ܫܠܝܡܬܐ ܝܠܗ ܝܥܢܝ ܐܬܘܬ̈ܐ ܬܪ̈ܝܨܐ ܠܓܘ ܕܝܗ ܟܘܢܕܝ. ܡܨܚ ܝܗܒܚ ܚܕܟܡܐ، ܝܥܢܝ، ܛܘܦܣ̈ܐ، ܝܥܢܝ أمثلة، ܩܐ ܕܐܘܐ فعل سالم، ܗܒܠܘ ܠܝ فعل ثلاثي سالم. ܐܡܘܪܘ ܠܝ. ܐܚܬܘܢ معلمة. ܛܪܣ. ܛܪܣ. ܠܐ، ܠܐ، ܚܒܪܐ ܗܢܝ ܚܘܕܐ، ܚܕ ܡܠܬܐ ܝܥܢܝ ܚܘܕܐ، ܠܐ ܒܥܝܢ ܦܬܓܡܐ. ܗܐ، ܒܣ مثلا ܕܐܟܝ ܕܐܡܪܐ ܕܝܐ. ܩܪܫ. ܩܪܫ، ܩܪܫܐ. ܟܬܒ. ܟܬܒ. ܩܪܐ. ܡܠܐ. ܠܐ، ܩܪܐ ܠܐ، ܒܚܠ. ܡܠܐ. ܠܐ. ܡܠܐ. ܠܐ. ܕܐܡܪܢ ܠܘܟܘܢ ܕܠܐ ܡܘܕܝ ܠܐ. ܐܢܐ ܐܡܪܐ ܫܠܝܡܬܐ. ܐܚܬܘܢ، ܝܥܢܝ ܡܢ ܪܬܡܟܘܢ، ܣܒܒ ܪܬܡܟܘܢ ܓܠܛܐ ܝܠܗ، ܡܢ ܗܕܟ ܒܚܫܒܐ ܝܬܘܢ ܚܒܪܐ ܕܡܠܦ، ܡܠܦ ܝܠܗ ܡܢ ܝܠܦ، ܝܥܢܝ ܝܠܗ ܟܪܝܗܐ. ܘܐܝܓܗ ܕܐܝܬ ܐܡܪ ܠܗ ܡܠܦ، ܝܥܢܝ ܝܠܗ ܡܝܠܦ، ܝܘܕ ܐܝܬ ܓܘ ܕܝܗ، فܐܝܐ ܟܪܝܗܬܐ ܝܠܗ، ܐܝܐ ܠܐ ܝܠܗ ܫܠܝܡܬܐ. ܐܝܢܐ ܚܒܪܐ ܐܚܪܢܐ ܡܐܟ ܕܐܡܝܪܗ ܐܝܐ ܚܬܢ ܠܐܟܐ ܟܬܒ. ܕܒܩ. ܕܒܩ. ܕܪܫ. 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 ܓܢܒ. ܓܢܒ. ܙܡܪ. ܙܡܪ. ܙܪܥ. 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 ܗܐ. ܗܐ. ܗܐ، ܟܠܗ فعل مضارع ثلاثي سالم. ܝܥܢܝ ܫܠܝܡܐ. ܩܐܡ، ܬܠܝܬܝܐ، ܫܠܝܡܐ، ܙܐ تسلسل. ܝܥܢܝ ܙܐ ܕܚܝܠܬܝܐ. ܡܠܬܐ ܩܐܡ ܝܠܗ. ܩܐܡ. ܝܥܢܝ ܟܕ ܐܡܪܐ ܟܬܒ، ܟܬܒ ܕܝܐ. حاليا. ܠܐ ܝܠܗ ܟܬܒܐ. ܗܕܝܐ ܝܠܗ ܟܬܒܐ، ܠܐ؟ ܟܬܒ. ܬܠܝܬܝܐ ܝܠܗ ܡܢ ܬܠܬܐ ܐܬܘܬ̈ܐ. ܝܥܢܝ ܟܬܒ. ܠܐ، ܟܬܒ. ܐܢܐ ܬܠܬܐ. ܫܠܝܡܬܐ ܡܥܢܝܐ ܠܝܬ ܓܘ ܕܝܗ حرف علة. ܠܝܬ ܓܘ ܕܝܗ ܐܬܘܬܐ ܟܪܝܗܬܐ. ܐܝܐ ܒܕܐܘܐ ܦܨܠܐ. ܐܝܐ ܪܒܐ ܣܢܝܐ ܝܠܗ. ܐܕܝܐ ܓܘ ܕܐܝܐ ܟܪܝܗܬܐ، ܐܦ ܐܝܢ، ܝܥܢܝ، ܬܗܘܐ ܠܗ ܩܘܢ̈ܐ ܐܚܪ̈ܢܐ. ܐܪܒܥܐ ܦܨܠ̈ܐ. ܐܝܬܠܢ ܡܠܬܐ ܟܪܝܗܬܐ ܫܘܪܝܐ، ܡܐܟ ܕܐܡܝܪܢ ܝܠܦ، ܠܐ؟ ܠܐ، ܡܘܕܝ ܝܠܗ ܟܪܝܗܬܐ ܪܒܝܬܐ ܝܠܦ؟ ܝܘܕ. ܝܘܕ، ܐܬܘܬܐ ܕܝܘܕ. ܣܒܒ ܐܢܝ ܐܬܘܬ̈ܐ ܟܪܝܗ̈ܐ ܡܘܕܝ ܝܠܗ؟ ܝܠܗ ܐܠܦ ܘܝܘܕ ܘܘܘ. ܡܐܟ ܕܐܡܝܪܢ ܝܩܪܐ. ܘܚܕ ܚܕ ܓܗ̈ܐ، ܝܥܢܝ ܐܝܐ ܚܕܟܡܐ ܥܒܪܬܐ ܝܠܗ ܐܠܘܟܘܢ ܒܣ، ܐܝܓܗ ܕܝܠܦܝܬܘܢ ܠܫܢܐ ܐܦ ܗܐ ܫܩܠܐ ܚܕ ܚܕ ܓܗ̈ܐ ܦܨܠܐ ܕܟܪܝܗܘܬܐ ܓܘ ܚܕܟܡܐ ܕܘܟܢ̈ܐ، ܝܥܢܝ ܐܝܢܐ ܐܝ ܠܐ ܝܠܗ ܦܝܫܬܐ ܚܒܝܫܬܐ، ܝܥܢܝ ܡܐܟ ܕܝܠܗ ܐܢܐ ܬܠܬܐ. ܝܥܢܝ ܐܬܘܬ̈ܐ ܟܪܝܗ̈ܐ، ܐܢ ܐܢܐ ܒܥܝܢ ܐܟܐ ܟܬܒܢ ܠܗ ܝܠܗ ܐܠܦ ܘܝܘܕ ܘܘܘ. ܐܢܐ ܚܕܟܡܐ ܡܣܝܪܢ ܒܣ ܡܘ ܟܬܒ ܠܟ؟ ܐܢܐ؟ ܐܠܬܚ. ܐܝܐ ܫܘܪܝܐ، ܝܥܢܝ ܒܫܘܪܝܐ ܕܚܒܪܐ. ܫܘܪܝܐ. ܐܝܬܠܢ ܡܠܬܐ ܟܪܝܗܬܐ، ܟܪܝܗܘܬܐ ܕܝܗ ܒܫܘܪܝܐ ܐܬܝܐ. ܐܡܝܪܢ ܝܠܦ. ܗܒܠܘ ܠܝ ܚܕܐ ܡܠܬܐ ܐܚܪܬܐ. ܠܐ. ܝܩܪ، ܐܟܠ، ܝܦܐ. ܝܦܐ، ܝܡܐ. ܝܥܢܝ ܝܡܐ ܐܝܢ ܕܘܙ ܝܠܗ، ܝܥܢܝ ܬܪܝ ܓܘ ܚܕ، أول حرف ܝܠܗ حرف علة. ܗܐ، ܝܥܢܝ ܕܝܗܒܚ ܠܐܟܐ مثلا ܐܟܠ، ܐܘܐ ܒܣܢܝ. ܐܟܠ. ܐܟܠ. ܚܙܘ ܕܐܟܝ ܟܬܒܐ ܐܢܐ، ܗܕܝܐ ܒܬ ܐܬܚ ܠܡܘܕܝ ܠܙܠܡܐ ܝܪܝܟܐ، لأن ܐܚܬܘܢ ܟܠܘܟܘܢ ܟܬܒܝܬܘܢ ܠܙܠܡܐ ܟܪܝܐ. ܐܬ ܚܙܝܬ ܠܐܟܐ؟ ܐܬ ܚܙܝܬ ܠܐܟܐ ܙܝܬܘ ܠܗ ܡܘܠܘ ܠܝ، ܐܢܐ ܕܩܪܝܢ ܠܗ ܝܥܢܝ، ܒܘܫ ܡܦܫܛܚ ܠܗ. ܗܕܝܐ ܐܘܐ ܐܡܝܪܢ ܫܘܪܝܐ. ܐܡܝܪܢ ܐܟܠ، ܝܩܪ. ܝܠܦ. ܐܙܠ. ܝܠܦ. ܐܙܠ. ܝܠܦ. ܝܠܦ. ܐܡܪ. ܐܙܠ، ܐܡܪ، ܙܐ ܒܘܫ ܠܐ ܫܘܛܪ ܕܝܩ ܡܢܘܟܘܢ ܟܠܗ. ܗܐ، ܝܥܢܝ ܫܘܪܝ ܠܝ ܟܬܒܐ. ܝܥܢܝ ܡܙܝܕܢ، ܒܣ ܕܝܠܗ ܚܘ ܡܘܕܝ ܝܠܗ ܐܘܐ. ܗܕܝܐ ܐܝܬܠܢ ܕܐܬܚ ܐܘܐ ܕܐܡܪܚ ܠܡܨܥܝܐ. ܝܥܢܝ ܟܪܝܗܘܬܐ ܕܝܗ ܒܦܠܓܐ ܝܠܗ. ܝܥܢܝ ܩܐܪ، ܐܘ ܬܠܝܬܝܐ ܝܠܗ، ܘܦܠܓܝܐ ܝܠܗ ܟܪܝܗܐ. ܝܥܢܝ ܩܐܪ، ܝܘܕ ܒܐܬܝܐ ܫܒܪ، ܥܐܠ، ܙܡܪ. ܝܥܢܝ ܐܝܟ ܕܐܝܬܢ. ܙܡܪ. ܠܐ، ܙܡܪ ܠܐ. ܐܘ ܓܘ ܕܝܗ. ܐܡܘܪܘ ܠܝ ܐܚܪܢܐ. ܡܨܥܝܐ ܝܥܢܝ وسط. وسطي. ܡܨܥܝܐ ܝܥܢܝ ܒܦܠܓܐ. ܐܢܝ ܬܠܬܐ ܝܠܗ، ܐܘ ܦܠܓܝܐ ܗܘܐ ܟܪܝܗܐ. ܝܠܦ، ܝܠܦ. ܘܠܝܦ. ܠܝܦ. ܠܝܦ. ܐܝܢܐ ܠܝܦ ܠܐ ܝܠܗ ܒܡܥܢܝܐ ܕܠܝܦ ܝܥܢܝ ܡܢ ܝܘܠܦܢܐ. ܠܝܦ ܝܥܢܝ يلف. ܐܝܐ ܟܬܒܢܐ ܕܗܘܝܐ ܩܡ ܥܝܢܘܟܘܢ. ܗܕܝܐ ܒܝܓܗ ܐܡܪܬ ܝܕܥܝܬܘܢ ܠܗ ܐܢܐ ܡܢܕܝܢ̈ܐ، ܝܥܢܝ ܕܐܬܚ ܪܒܐ ܕܘܪܫܐ ܚܕܟܡܐ ܡܢܕܝܢ̈ܐ ܐܚܪܢܐ ܡܠܦܚ ܠܘܟܘܢ ܕܐܟܝ ܡܦܠܚܝܬܘܢ ܠܟܣܝܩܘܢ̈ܐ. ܚܕ ܡܢܘܟܘܢ ܝܕܥ ܡܦܠܚ ܠܟܣܝܩܘܢ ܕܠܫܢܢ؟ ܝܥܢܝ ܦܬܚܝܬܘܢ ܠܗ ܗܕܟܐ، ܒܣ ܐܝܓܗ ܕܒܥܝܬܘܢ ܩܪܝܬܘܢ ܒܬܪ ܚܕ ܚܒܪܐ ܕܝܕܥܝܬܘܢ ܕܐܟܝ ܡܦܠܛܝܬܘܢ ܠܗ، ܐܦ ܐܢܐ ܡܢܕܝܢ̈ܐ ܡܢ ܠܦܬܐ ܕܠܫܢܐ ܕܝܕܥܝܬܘܢ ܠܗ. ܐܝܓܗ ܕܝܕܥܝܬܘܢ ܕܐܟܝ ܝܠܗ. ܗܕܝܐ ܐܝܐ ܠܝܦ. صائم، صائم، ܕܘܙ. صايم. صايم. ܠܐ، صايم. قيد. ܐܚܪܢܐ؟ قايم. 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 شاير. شاير ܝܥܢܝ ܡܘ؟ شاير. شاير. وهكذا، ܝܥܢܝ ܐܚܪܢܐ ܕܝܠܗ ܚܕ ܡܢܕܝ ܝܠܗ. ܗܕܝܐ، ܫܘܪܝܐ، ܡܨܥܝܐ، ܐܝܬܠܢ ܚܘܬܡܐ ܕܚܒܪܐ. ܝܥܢܝ ܕܐܡܪܚ ܠܗ معتل الآخر. ܗܐ. ܐܚܪܝܐ. عربي ܡܘ ܕܐܡܪܝ؟ معتل الآخر. معتل الآخر. طب ܡܢ ܟܬܒ ܠܗ فعل معتل الآخر. ܡܘܕܝ ܝܡܪܝ ܒܣܘܪܝܬ؟ ܟܪܝܗܐ ܕܫܘܠܡܐ. ܟܪܝܗܐ ܕܫܘܠܡܐ، ܐܚܪܝܐ ܒܬ، ܝܥܢܝ ܕܐܟܝ ܒܥܝܬ ܠܗ. ܝܥܢܝ ܫܘܠܡܐ ܟܬܒܚ ܠܗ ܩܕ ܒܫܥܝܐ. ܫܘܠܡܐ؟ ܗܐ. ܗܒܠܘ ܠܝ ܚܕ ܐܬܘܬܐ ܐܚܪܝܬܐ، ܬܠܬ، ܝܥܢܝ، ܐܚܪܝܬܐ ܬܘܝܐ ܥܝܢ ܟܪܝܗܬܐ. ܟܪܝܗܐ. ܟܪܝܗܐ. ܕܘܙ ܝܬ، ܒܣ ܥܝܢ ܩܬܝ ܒܕܐܘܐ. ܨܦܪܐ. ܐܝ ܗܐ، ܝܥܢܝ، ܐܘ ܡܘܪܟܪܐ، ܡܘܪܟܪܐ، ܣܒܒ ܐܢܐ ܒܥܝܢ فعل ثلاثي، ܗܠ ܗܕܝܐ ܠܐ ܚܒܪܐ ܓܘ تصريفات. ܝܥܢܝ ܟܪܐ، ܕܘܙ ܝܘܬ. ܘܫܪܐ. ܫܪܐ، ܫܪܐ ܩܛܪܐ، ܝܥܢܝ. ܘܒܪܐ. ܒܪܐ. ܘܢܕܐ. ܘܢܕܐ. ܐܝ. بعد. ܢܕܐ. ܘܫܕܐ، ܡܪܒܝ ܠܗ. ܫܕܐ، ܝܥܢܝ، ܗܐ. ܐܚܪܢܐ. ܨܚܐ. ܨܚܐ. ܘܨܒܐ. ܨܒܐ. ܨܒܐ ܡܘ؟ ܨܒܐ. ܨܒܐ، ܨܒܐ. ܨܒܐ. ܠܐ، ܠܐ، ܨܒܐ ܥܝܢ، ܨܒܐ ܥܝܠܐ. ܨܒܐ ܡܢ ܨܒܝܢܐ، ܝܥܢܝ يرغب، ܒܥܐ. ܐܕܡ ܒܥܐ، ܐܦ ܒܥܐ، ܚܠܨ ܟܬܒܚ. ܡܢ ܨܒܝܢܐ. ܗܕܝܐ ܐܝܬܠܢ ܐܘ ܐܚܪܝܐ، ܗܐ. ܐܪܒܥܐ ܝܢܐ ܐܚܪܢܐ، ܐܚܬܘܢ ܒܝܕܥܝܐ ܝܬܘܢ ܓܢܐ ܠܝܬ ܠܝ ܕܘܟܬܐ ܟܠܗ ܟܬܒܢܗ. ܐܘܐ ܐܚܪܝܐ ܬܗܘܐ ܠܢ، ܝܥܢܝ ܒܫܘܪܝܐ ܘܒܚܘܬܡܐ. ܝܥܢܝ ܬܠܬܐ ܐܬܘ̈ܬܐ، ܗܘ ܩܕܡܝܐ ܘܗܘ ܐܚܪܝܐ ܝܠܗ ܥܠ ܗܘ ܕܦܠܓܐ ܝܠܗ ܬܪܝܨܐ. ܝܥܢܝ ܫܠܝܡܐ. ܗܠܘܢܝ ܡܢ ܕܐܘܐ. ܝܥܢܝ ܐܘܐ ܕܐܡܪܚ، ܗܘ ܐܡܪܝ ܠܗ فعل مثال. ܝܠܗ مثال. ܒܣܘܪܬ. ܠܐ، ܠܐ، ܠܐ. ܒܣܘܪܬ ܡܢ ܒܣܘܪܬ معطل الأول والأخير. معطل الأول والآخر عربي، ܝܥܢܝ ܩܕ ܝܕܥܝܬܘܢ ܠܗ. ܬܡܐ ܕܐܡܪܚ ܠܗ، ܫܘܪܝܐ ܘܫܘܠܡܐ، ܝܥܢܝ ܕܐܟܝ ܟܬܒܢ ܠܐܟܐ، ܡܫ ܦܫܛܐ. ܐܘܐ ܚܒܪܐ ܙܐ ܟܪܝܗܐ ܕܪܝܫܐ ܘܫܘܠܡܐ. ܪܝܫܐ ܘܫܘܠܡܐ. ܟܪܝܗܐ ܕܪܝܫܐ ܘܫܘܠܡܐ. ܚܕ فعلين ܡܢܗ ܡܨܝܢ ܐܬܝܚ ܕܐܘܐ. ܘܚܬܬܐ ܓܪܓ ܐܬܝ ܠܗ فعل. ܙܒܢܐ ܕحصار ܪܒܐ ܚܢܘܩܐ ܝܠܗ. ܒܣ ܡܓܢ. ܘܫܡܫܝ ܓܪܓ ܐܬܝ ܠܗ فعل. ܝܡܐ. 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 ܝܦܐ، ܝܡܐ. ܝܥܢܝ ܠܐܟܐ ܚܕܟܡܐ ܗܕܝܐ ܝܡܐ، ܝܥܢܝ ܝܘܕ ܐܝܬܠܢ ܒܫܘܪܝܐ ܕܚܒܪܐ ܘܐܠܦ ܐܝܬܠܢ ܒܚܪܝܘܬܐ ܕܚܒܪܐ، ܐܢܐ ܬܪܝ ܝܠܗ ܟܪܝܗܐ. ܐܠܦ ܘܝܘܕ. ܠܐ؟ ܝܡܐ. ܡܘܕܝ ܐܚܪܢܐ ܐܡܝܪܗ ܠܘܟܘܢ؟ ܝܦܐ. ܝܦܐ. ܪܡܐ. ܡܘܕܝ؟ ܪܡܐ. ܠܐ. ܠܐ. ܪܝܫ ܠܐ ܝܠܗ ܟܪܝܗܬܐ. ܝܐܐ. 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 ܗܘ ܝܐܐ ܝܥܢܝ ܐܘܐ ܠܫܢܐ ܠܐ ܡܩܘܚ، ܐܘܐ ܠܫܢܐ ܣܘܪܝܝܐ ܝܠܗ، ܡܐܟ ܕܐܡܪܚ ܥܬܝܩܐ ܝܠܗ. ܐܚܢܝ ܒܥܝܚ ܚܒܪ̈ܢܐ ܕܠܫܢܐ ܕܐܕܝܘܡ، ܠܫܢܐ ܕܪܝܐ ܐܡܪܚ ܠܗ، ܝܥܢܝ الآشورية المعاصرة، ܕܝܘܚ ܡܨܘܬܐ ܒܕܝܗ. ܬܚܡܢܘ ܓܘ ܒܬܘ̈ܬܢ ܐܚܢܝ ܡܘܕܝ ܡܦܠܚܚ، ܩܕ ܡܦܠܚܚ ܠܗ ܐܢܐ ܡܠܐ ܠܐܟܐ. ܘܠܐ. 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 ܐܬܐ ܪܒܝ. ܐܬܐ، ܗܐ. ܡܫ ܡܘܝ ܡܘܠܐ ܐܬܐ. ܐܬܐ، ܗܐ. ܟܠ ܠܘ فعل ܙܒܢ ܗܪܝܢܝ. ܝܡܐ، ܝܦܐ، ܝܐܐ، ܘܠܐ، ܐܬܐ. ܚܙܝܐ ܝܬܘܢ ܟܠܗ ܝܘܕ، ܐܠܦ، ܝܘܕ، ܐܠܦ، ܝܘܕ، ܐܠܦ، ܘܘ، ܐܠܦ، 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 ܚܙܚ ܡܘܕܝ ܐܚܪܢܐ ܕܐܡܪܚ. ܘܐܚܪܢܐ ܐܝܓܗ ܕܐܬܐ ܠܒܠ ܕܫܐ ܡܢܕܝܢ̈ܐ ܐܚܪ̈ܢܐ ܡܨܝܬܘܢ ܐܚܬܘܢ ܚܙܝܬܘܢ ܠܗ، ܝܥܢܝ ܐܙܠܝ ܒܐܙܠܐ ܝܠܗ ܒܪܝܙܐ ܡܢ ܕܐܢܐ ܐܬܘ̈ܬܐ، ܡܢ ܕܐܢܐ ܡܠܐ، ܝܥܢܝ ܕܘܙ ܝܠܗ. ܒܣ ܡܚܠܛܐ ܒܬܪ ܝܦܐ ܝܐܐ ܠܘ ܝܐܐ؟ ܝܐܐ. ܐܝ ܐܠܦ ܝܠܗ. ܝܐܐ، ܘܠܐ، ܐܬܐ. ܝܐܐ ܡܘ ܡܥܢܝܐ ܝܠܗ؟ ܝܐܐ. ܝܐܐ، ܝܐܐ ܒܫܪܡܘܛܐ. فعل سرياني، ܝܥܢܝ ܚܫܚ. ܝܥܢܝ ܚܫܚ. ܘܠܐ يجب، ܠܐ؟ ܘܠܐ يجب ܝܠܗ، ܗܐ. ܐܢܐ ܐܚܪܢܐ ܟܠܗ ܠܐ ܝܬܘܢ ܒܩܘܪܐ ܠܝ، ܐܠܐ ܣܒܒ ܐܢܐ ܟܠܗ ܒܝܕܥܝܐ ܝܬܘܢ ܠܗ. ܚܙܘ ܐܢܐ ܬܪܝ ܐܬܐ ܠܗ ܚܕܟܡܐ ܠܫܢܐ، ܝܥܢܝ ܠܐ ܝܘܚ ܡܘܦܠܚܐ ܠܗ، ܡܢ ܗܕܟ ܒܚܙܝܐ ܝܬܘܢ ܠܗ، ܝܥܢܝ ܡܘܕܝ ܝܠܗ. ܡܦܠܚܚ ܘܠܝܬܐ. ܘܠܝܬܐ، ܗܐ، ܐܦ ܐܝ ܘܓܒܘܬܐ. ܗܝ ܘܠܐ، أصلاً ܘܠܝܬܐ ܡܢ ܘܠܐ. ܡܢ ܘܠܐ، ܗܐ. ܦܪܩ ܠܘܟܘܢ. ܚܙܪ ܝܬܘܢ ܠܝܬ ܠܘܟܘܢ ܒܘܩܪܐ ܗܠ ܬܡܐ؟ ܩܘܪܡܝܐ ܠܘܟܘܢ قصد، ܝܥܢܝ ܕܐܟܝ ܝܠܗ؟ ܒܣ ܐܠܦ ܫܘܪܝܐ ܘܡܘܕܝ ܠܐ. ܐܝ ܫܘܪܝܐ ܫܘܠܡܐ ܡܢܬܝ ܠܗ دقيقة ܟܬܒܘܬܝ ܠܗ، ܠܐ ܡܒܝܘܢ ܡܚܐ، ܝܥܢܝ. ܕܘܙ ܝܬ ܠܗ، ܐܢܐ ܟܬܒܬ ܠܗ ܙܘܕܬܐ، ܫܘܠܡܐ، ܠܐ ܝܥܢܝ ܟܬܒ ܠܗ ܗܕܟܐ، ܟܪܝܗܐ. ܟܪܝܗܐ ܕܪܝܫܐ ܘܫܘܠܡܐ. شو ما هي الصحيحة. ܪܝܫܐ ܘܫܘܠܡܐ، ܗܕܟܐ ܟܬܒ ܠܗ. ܪܝܫܐ ܘܫܘܠܡܐ، ܝܥܢܝ ܐܝ ܩܕ ܝܠܗ ܣܚܪܬܐ، ܝܥܢܝ. ܫܪܝܐ. ܚܬܡܐ ܒܐܬܘܬ̈ܐ ܟܪ̈ܝܗܐ. ܐܝܢܐ ܡܘܕܝ؟ ܡܠܬܐ ܝܠܗ. ܝܥܢܝ فعل ܝܠܗ، ܠܐ ܝܠܗ ܫܡܐ. ܨܦܝܝ، ܐܝܬ ܠܘܟܘܢ ܒܘܩܪܐ ܠܐܟܐ؟ ܡܨܝܢ ܫܩܠܢ؟ ܗܕܝܐ ܐܝܟ ܟܠ ܚܕ ܒܪܢܫܐ ܐܝܡܢ ܕܒܥܐ ܗܘܐ ܠܗ ܚܕ ܩܪܨܐ ܘܢܒܠ ܠܗ ܟܣ ܚܕ ܚܝܛܐ، ܡܘܕܝ ܥܒܕ ܚܝܛܐ ܩܕܡܝܐ؟ ܩܡ ܦܨܠ. ܗܐ. ܫܩܠ قياسات، ܠܐ؟ ܐܦ ܠܫܢܐ، ܐܦ ܡܠܬܐ، ܐܦ ܣܘܪܥܬܐ ܕܐܡܪܚ ܠܗ ܕܠܫܢܐ ܕܡܠܐ، ܝܠܗ ܠܦܘܬ ܚܕ، ܠܦܘܬ ܚܕ قياس، ܕܐܡܪܚ ܝܢ ܚܕ ܡܫܘܚܬܐ، ܐܝܐ، ܐܠܐ ܕܝܗ ܡܨܚ ܡܫܚܚ ܠܗ ܟܠ ܡܠܬܐ ܠܕܗܝ ܡܫܘܚܬܐ، ܠܕܗܘ قياس. ܩܕ ܦܨܠܚ ܠܗ ܦܠܛ ܕܪܣܬ. ܝܥܢܝ ܐܚܬܘܢ ܚܙܐ ܠܘܟܘܢ ܕܐܟܝ ܟܬܝܒ ܠܝ ܐܢܐ، ܐܡܪܢ ܗܘܐ ܠܘܟܘܢ ܬܐ ܡܘܕܝ ܡܬܘܝ ܠܗ ܐܢܐ. قياس ܕܝܢ، ܝܢ ܡܫܘܚܬܐ ܕܝܢ، ܓܘ ܠܫܢܐ ܕܪܝܐ، ܝܠܗ ܥܠ ܟܝܠܐ ܦܪܫ ܦܪܫܐ. ܐܘܐ ܐܡܪܚ ܠܗ ܟܝܠܐ. ܝܥܢܝ أحرف المزادة؟ ܠܐ. مصدر؟ ܠܐ، ܐܘܐ ܝܠܗ قياس. ܝܥܢܝ ܐܢ ܝܬܘܢ ܩܪܝܐ عربي، ܓܘ شعر العربي ܐܝܬܢ تفعيلة، فعل يفعل، مفاعل، ܝܥܢܝ ܡܘܕܝ ܗܕܟܐ. ܐܝܐ مقياس ܝܠܗ. صفة؟ ܠܐ، ܠܐ، ܐܘܐ قياس ܝܠܗ، ܝܥܢܝ مسطرة ܡܬܝܬ ܠܗ ܬܕ ܫܩܠܬ ܗܕܟܐ ܡܢܕܝ ܕܗܘܐ ܩܝܕܐ، ܝܥܢܝ ܗܕܟ ܝܠܗ. ܐܘܐ ܐܝܟ ܕܝܬܘܢ ܚܙܝܐ ܠܗ ܦܪܫ ܝܠܗ ܒܙܒܢܐ ܕܩܐܡ، ܠܐ، ܬܠܝܬܝܐ ܒܙܒܢܐ ܕܩܐܡ. ܦܪܫܐ ܝܠܗ، ܝܥܢܝ، ܫܡܐ، ܝܥܢܝ مصدر ܦܠܝܛܐ ܡܢ ܦܪܫ. ܝܥܢܝ ܗܕܝܐ ܐܚܢܢ ܫܩܠ ܠܢ ܡܠܬܐ ܩܐܡ ܬܠܝܬܝܬܐ، ܣܒܒ، ܝܥܢܝ ܪܒܐ ܩܥܘܐ ܐܝܬ ܗܘܐ، ܫܩܠ ܠܢ ܐܚܟܝ ܬܠܝܬܝܬܐ، ܠܐ؟ ܠܐ ܥܒܪܢ ܪܒܝܥܝܬܐ ܘܠܐ ܚܡܝܫܝܬܐ ܘܠܐ ܐܫܬܝܬܐ، ܐܝ ܒܛܦܐ ܕܐܓܐ. ܘܐܝ ܬܠܝܬܝܬܐ ܐܡܪܢ، ܝܥܢܝ ܒܣܪܥܐ ܦܠܢ، ܝܥܢܝ ܗܘܐ ܠܢ ܩܥܘܢ̈ܐ ܐܚܪ̈ܢܐ، ܐܝܬ ܠܢ ܫܠܡܬܐ، ܐܝܬ ܠܢ ܟܪܝܗܬܐ، ܘܟܪܝܗܬܐ ܗܪ ܗܕܟ ܐܝܬ ܠܗ ܐܪܒܥܐ ܬܚܡ̈ܐ. ܗܕܝܐ ܐܢ ܐܬܚ ܠܡܠܬܐ ܫܠܡܬܐ. ܗܒܠܘ ܠܝ ܚܕܐ ܡܠܬܐ ܫܠܡܬܐ، ܚܙܚ ܕܐܟܝ ܓܘܓܐ ܠܕܐܘܐ قياس. ܐܙܠ. ܠܐ، ܫܠܡܬܐ. ܡܢ ܕܐܢܝ ܩܕܡܝ̈ܐ ܕܟܬܝܒܝ ܠܢ ܠܐܟܐ. ܢܛܪ. ܠܐ، ܢܛܪ. ܐܢܐ ܟܬܒܢ، ܝܥܢܝ ܒܣ ܐܬܘܬ̈ܐ، ܘܚܙܝܢ ܕܐܟܝ ܡܨܝܢ، ܝܥܢܝ ܡܨܠܝܢ ܐܘܐ ܐܝܐ، ܝܥܢܝ ܐܝܐ ܡܠܬܐ ܕܐܟܝ ܡܚܫܚܢ ܠܕܐܝܐ ܡܫܘܚܬܐ. ܬܩܠܢ، ܝܥܢܝ ܠܚܕܕܐ ܕܐܟܝ ܡܚܫܚܢ ܩܕ ܡܛܝܐ ܠܚܕܝܐ، ܩܕ ܕܡܝܐ ܠܕܐܝܐ. ܝܥܢܝ ܐܝܐ ܗܡܫܐ ܗܘܝܐ ܥܠܠ، ܘܐܠܐ ܕܝܗ ܟܠܗ قياسات ܫܩܠܝܬܘܢ ܠܗ، ܠܐ ܩܒܠܐ ܓܠܛܐ ܗܝܟ ܓܗܐ. ܟܘ ܓܗܐ ܠܐ ܓܠܛܝܬܘܢ ܓܘ ܕܐܝܐ. ܝܥܢܝ ܐܢ ܓܘܓܝܬܘܢ ܗܕܟܐ، ܟܘ ܓܗܐ ܠܐ ܗܘܐ ܠܘܟܘܢ ܓܠܛܐ. ܗܕܝܐ ܡܘ ܐܝܬ ܠܝ؟ ܢܘܢ ܒܪܩܘܒܠ ܦܐ ܝܠܗ، ܠܐ؟ ܘܪܝܫ ܒܪܩܘܒܠ ܛܝܬ ܝܠܗ، ܠܐ؟ ܘܫܝܢ ܒܪܩܘܒܠ ܪܝܫ ܝܠܗ، ܠܐ؟ ܡܘܕܝ ܐܝܬ ܠܝ ܐܢܐ ܠܐܟܐ؟ ܐܝܬ ܠܝ ܦܐ ܙܩܦܐ. ܐܝܕܢ ܐܢܐ ܡܘ ܢܦܬܐ ܠܐܟܐ؟ ܢܦܬܐ ܙܩܦܐ. ܐܝܬ ܠܝ ܪܝܫ ܙܠܡܐ. ܩܫܝܐ، ܝܥܢܝ ܐܢܐ ܩܪܝܐ ܠܗ ܪܝܚܐ. ܡܬܢ ܙܠܡܐ. ܗܕܝܐ ܐܢܐ ܢܛܪܝ. ܝܥܢܝ ܐܘܐ ܡܚܕܘܐ ܝܠܗ. ܠܐ؟ ܐܘܐ ܡܦܘܨܠ ܠܝ ܠܕܐܘܐ، ܠܕܐܝܐ ܡܫܘܚܬܐ. ܐܘ ܠܕܐܘܐ مقياس. ܠܐ، ܠܐ؟ ܦܪܫܐ ܐܝܐ، ܝܥܢܝ ܬܦܝܐ ܐܦܝܐ ܡܢ ܢܛܪ، ܝܥܢܝ ܬܡܪܝ ܡܘ ܦܝܫܐ؟ ܢܛܪܐ. ܚܝܝܬܘܢ. ܦܐ مقابل ܢܘܢ، ܪܝܫ، ܚܕܐ ܚܪܬܐ، ܫܝܢ، ܪܝܫ، ܘܐܠܦ ܐܝܐ ܕܙܩܦܐ، ܝܠܗ ܒܫܩܠܐ ܠܐܟܐ ܥܝܢ ܗܪ ܗܕܟ. ܝܥܢܝ ܢܛܪܝ ܐܬܘܬ̈ܐ ܟܠܗ ܕܗܘ ܚܒܪܐ، ܝܢ ܕܗܝ ܡܠܬܐ ܐܝܟ ܕܝܠܗ، ܐܝܡܢ ܡܫܘܚܠܦ ܠܝ ܡܢ ܡܠܬܐ ܠܫܡܐ، ܡܫܘܚܬܐ، ܝܥܢܝ ܗܪ ܐܝܢ ܝܠܗ، ܠܐ ܒܪܐ ܠܗ ܐܝ ܫܘܚܠܦܐ. يعني مقطع أفعال الخمسة؟ ܠܐ، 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 ܠܐ ܬܚܡܢܝܬܘܢ ܡܢܕܝܢ̈ܐ ܕܥܪܒܝ ܕܝܬܘܢ ܫܩܝܠܐ ܠܗ. ܐܝܬ ܪܒܐ ܡܢܕܝܢ̈ܐ ܕܡܝܝܐ ܝܠܗ، ܐܝܢܐ ܗܪ ܐܝܬ ܫܘܚܠܦܐ ܓܘ ܚܕܟܡܐ ܡܢܕܝܢ̈ܐ ܓܘ ܠܫܢܢ، ܠܐ ܕܝܠܗ ܝܥܢܝ ܓܘ ܥܪܒܝ. ܐܝܢܐ ܐܝܬ ܡܢܕܝܢ̈ܐ ܕܡܝ ܠܗ ܚܕܕܐ. ܐܝܢܐ ܠܐ ܝܠܗ ܐܝܐ ܕܐܡܪ ܠܗ أفعال خمسة، ܠܐ ܝܠܗ. ܗܐ؟ ܗܐ، ܝܥܢܝ ܐܘܢ ܦܪܫ ܦܪܫܐ، ܐܝܐ ܡܫܘܚܬܐ ܝܠܗ، ܐܝܐ مقياس ܝܠܗ. ܟܠܗ، ܗܕܝܐ ܫܩܠܚ ܗܒܠܝ ܚܕܐ ܡܠܬܐ ܐܚܪܬܐ. آخر. ܠܐ، ܠܐ ܒܥܝܢ ܟܪܝܬܐ، ܗܕܝܐ ܗܒܠܝ، زامر. زامر. ܐܦ ܐܝ ܕܥܒܕܢ ܒܝܓܗ. ܙܡܪ ܠܗ، ܚܪܬܐ ܝܠܗ ܐܝܐ، ܒܪܩܘܒܠ ܕܐܝܐ، ܐܢܐ ܠܝܬ ܠܝ ܫܘܠܐ ܡܢ ܕܐܝܐ. ܡܝܡ ܙܠܡܐ ܡܚ ܪܝܫ ܙܠܡܐ، ܪܝܫ مقابل ܫܝܢ. ܦܪܫ. ܦܪܫ. ܙܡܪ، ܦܝܫܐ ܙܡܪܐ. ܚܙܝܐ ܝܬܘܢ؟ ܕܘܪܘ ܠܕܐܘܐ، ܠܐ ܚܘܪܘ ܠܕܐܘܐ. ܐܘܐ ܚܕ ܕܓܢܐ ܝܠܗ. ܐܝܐ ܡܫܘܚܬܐ ܐܢܐ ܡܦܨܘܠܢ ܠܗ. ܐܝܐ ܡܠܬܐ ܡܦܨܘܠܢ ܠܗ ܕܐܝܐ ܡܫܘܚܬܐ. ܓܪܓ ܗܕܟܐ ܗܘܝܐ. ܡܘܕܝ ܐܡܪ ܗܘܐ ܠܘܟܘܢ؟ ܩܛܠ. ܩܛܠ. ܐܢܐ ܩܛܠ ܪܒܐ ܛܘܦܣܐ ܝܠܗ، ܒܣ ܐܢܐ ܠܐ ܡܚܒܢ ܡܩܛܠܢ ܠܗ. ܝܥܢܝ ܐܚܪܢܐ ܒܣ ܠܐ ܡܚܙܝܬܐ، ܩܛܠ، ܩܛܠܐ. ܕܝܠܗ ܚܘܕܝ ܕܐܟܝ ܝܠܗ، ܝܥܢܝ ܐܝܐ ܐܘ ܦܨܠܐ، ܠܐ ܚܫܒܢ ܕܗܘܐ ܠܘܟܘܢ ܚܕ ܥܣܩܘܬܐ، ܝܢ ܚܕ ܡܢܕܝ ܕܠܐ ܗܘܐ ܦܪܡܝܢܐ ܝܢ ܒܕܐܝܐ. ܟܠܗ ܠܫܢܢ ܐܚܢܢ ܓܘܝܓܐ ܝܠܗ ܠܕܐܝܐ ܡܫܘܚܬܐ. ܐܢ ܝܠܗ ܐܬܘܬܐ ܫܠܝܡܬܐ، ܝܢ ܐܢ ܝܠܗ ܝܢ ܡܠܬܐ ܟܪܝܗܬܐ، ܘܟܠܗ ܐܢܝ ܗܕܝܐ ܕܥܒܪܚ ܐܠܗ، ܚܙܚ ܕܐܟܝ ܒܫܩܠܝ ܠܗ ܐܘܐ ܫܘܦܐ. ܝܥܢܝ ܐܝܢ ܠܐ ܦܪܫܐ ܪܒܐ ܡܢ ܕܐܝܐ، ܐܢ ܐܬܚ ܐܬܘܬܐ ܟܪܝܗܬܐ، ܐܡܪܚ ܠܐܟܐ. ܐܬܐ، ܫܩܠܢ ܗܪ ܐܬܐ ܝܠܗ. ܝܥܢܝ ܗܪ ܟܬܝܒܐ ܠܢ. ܐܬܐ، ܐܠܦ ܙܩܦܐ ܒܪܩܘܒܠ ܦܐ ܙܩܦܐ ܝܠܗ. ܬܘ ܙܠܡܐ ܒܪܩܘܒܠ ܪܝܫ ܙܠܡܐ ܘܐܠܦ ܒܪܩܘܒܠ ܫܝܢ. ܐܢ ܐܡܪܚ ܘܥܕ، ܝܥܢܝ ܕܝܠܗ. ܐܢܐ ܠܐ ܝܠܗ ܟܪܝܗܬܐ؟ ܗܐ، ܐܢܐ ܟܪܝܗܐ ܝܠܗ ܠܐܟܐ. ܝܥܢܝ ܐܢܐ ܡܚܙܘܝܐ ܝܘܢ ܐܢ ܕܝܠܗ ܫܠܝܡܐ، ܠܐ ܝܠܗ ܒܪܝܐ ܚܕ ܚܘܙܓܢܐ، ܠܐ ܝܠܗ ܒܪܝܐ ܚܕ ܫܘܚܠܦܐ ܓܘܗ، ܒܙܘܓܐ ܝܠܗ ܠܡܫܘܚܬܐ. ܐܦܢ ܕܝܠܗ ܟܪܝܗܐ، ܝܥܢܝ ܐܝܐ ܟܪܝܗܬܐ ܕܫܘܪܝܐ ܘܫܘܠܡܐ ܝܠܗ، ܐܝܢܐ ܗܪ ܓܘܓܐ ܝܠܗ ܠܕܐܝܐ. ܐܝܐ ܟܪܝܗܬܐ ܕܫܘܪܝܐ ܝܠܗ، ܓܘܓܐ ܝܠܗ ܡܚܕܝܐ، ܝܥܢܝ ܠܐ ܝܠܗ ܒܪܝܐ ܚܕ ܫܘܚܠܦܐ ܓܘ ܕܐܢܐ ܡܢܕܝܢ̈ܐ. ܨܠܐ. ܨܠܐ، ܝܥܢܝ ܨܠܐ، ܠܐ ܡܨܠܐ. ܗܐ. ܚܙܝܐ ܝܬܘܢ؟ ܝܥܢܝ ܪܒܐ ܚܫܒܢ ܪܒܐ ܣܢܝܐ ܝܠܗ. ܝܥܢܝ ܠܐ ܒܥܝܐ ܠܗ ܪܒܐ ܟܫܚܐ. ܡܘܕܝ ܝܠܗ فائدة ܕܐܘܐ ܟܠܐ؟ ܐܘܐ ܟܠܐ. ܝܥܢܝ ܐܘ ܡܘ ܡܗܝܪ ܒܠܫܢܐ، ܢܛܪ ܢܛܪܐ، ܕܒܩ ܕܒܩܐ، ܙܡܪ ܙܡܪܐ. ܝܥܢܝ ܠܐ ܐܚܪܢܐ ܩܕ ܠܐ ܓܠܛܚ ܚܕ ܡܢܕܝ، ܘܕܬܪܝ، ܐܘܐ، ܝܥܢܝ ܐܢ ܒܥܝܢ ܗܘܐ ܚܕ ܚܒܪܐ، ܝܥܢܝ ܐܡܪܢ ܗܘܐ ܠܗ، ܐܢ ܟܬܒܢ ܠܗ، ܐܝܬ ܡܠ̈ܐ ܦܝܫܝ ܟܬܝܒ̈ܐ ܕܠܐ ܙܘܥ̈ܐ، ܡܨܝܐ ܕܐܬܝ، ܝܥܢܝ ܟܠ ܚܕ ܕܩܪܐ ܠܗ، ܚܕ ܩܪܐ ܠܗ ܠܦܨܠܐ ܕܡܠܬܐ، ܘܚܕ ܫܘܠܐ ܡܠܬܐ ܟܕ ܐܝܢ ܒܠܟܐ ܫܡܐ ܝܠܗ ܬܡܐ. لذلك ܕܐܟܝ ܐܝܬܘܝܐ. مثلا ܕܐܡܪܚ، ܕܐܡܪܢ ܐܘܐ ܐܝܐ ܡܠܬܐ. ܗܕܟ ܟܬܒܝܬܘܢ ܐܚܬܘܢ ܟܠܘܟܘܢ. ܡܘܕܝ ܩܪܝܬܘܢ ܠܗ ܐܘܐ ܚܒܪܐ؟ ܐܝ ܚܝܬ، ܝܘܕ، ܐܠܦ. ܚܝ̈ܐ. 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 ܠܐ؟ ܐܢܐ ܡܐܝܟܐ ܕܝܕܥܢ؟ ܚܝܐ، ܐܢܐ ܩܪܝܢ. ܐܢܬ ܩܪܝܬ ܠܗ ܚܝܐ. كيف؟ ܐܢܐ ܩܪܝܢ ܚܝܐ. ܗܐ. ܘܐܢܬ ܐܡܪܬ ܚܝ̈ܐ، ܘܐܢܬ ܐܡܪܬ ܚܝܐ. ܚܝܐ. إذن ܐܚܢܢ ܐܡܪ ܠܘܟܘܢ ܙܘܥ̈ܐ ܪܒܐ ܐܢܢܩܝܐ ܝܢܐ، ܣܒܒ ܐܢ ܟܬܒܢܗ ܠܕܐܝܐ ܡܫܘܚܬܝ، ܦܝܫܐ ܡܠܬܐ. ܠܐ؟ ܚܝܐ يعني يعيش. ܠܐ؟ ܘܐܢ ܟܬܒܢܗ ܚܝ̈ܐ، ܝܠܗ حياة. ܠܐ؟ ܗܪ ܐܢ ܐܬܘܬܐ ܝܠܗ. ܐܝܢܐ ܘܐܢ ܟܬܒܚ ܠܗ ܚܝܐ، ܝܠܗ ܡܘܕܝ؟ ܝܠܗ ܫܘܡܗܐ ܕܚܕ ܒܪܢܫܐ، يعني ܚܝܐ، ܒܚܝܐ. ܠܐ؟ يعيش. ܗܪ ܐܝ، عايش، يعني صفة، ܫܘܡܗܐ. ܗܐ. So، يعني ܬܠܬܐ ܦܨܠ̈ܐ، ܚܕ ܚܒܪܐ ܦܝܫ ܡܫܘܚܠܦܐ. ܡܘܕܝ ܝܠܗ ܕܚܙܝܐ ܣܪܓܘܢ؟ واحد، ܐܝ، ܦܪܕܝܢ. ܐܝܐ؟ ܠܐ، ܐܝ ܠܐ. ܨܠܐ، ܩܠܘܠ ܡܢ ܨܠܐ. واحد، واحد. واحد. ܨܠܐ. ܩܠܘܠ ܡܢܗ، ܩܠܘܠ ܡܢܗ. واعد، واعد. ܐܝ، واعد. ܦܙܘܥ̈ܐ ܘܐܝܐ ܡܫܘܚܬܐ ܪܒܐ ܐܢܢܩܝܐ ܝܠܗ ܩܕ ܡܚܙܝ ܠܝ ܦܘܪܫܘܢܝܐ ܕܐܝܬܢ ܒܝܠ ܚܒܪ̈ܐ. ܡܢ ܣܒܒ ܠܫܢܐ ܬܪܝܨܐ ܓܪܓ ܗܘܐ ܒܕܗܘ ܦܨܠܐ ܟܬܝܒܐ، ܩܕ ܐܢܫܐ ܐܝ ܩܪܐ ܠܐ ܗܘܐ ܫܓܝܫܐ ܡܘܚܗ، ܝܕܥ ܡܘܕܝ ܝܠܗ ܡܥܢܝܐ ܕܗܘ ܚܒܪܐ، ܡܘܕܝ ܝܠܗ ܡܥܢܝܐ ܕܗܘ ܚܒܪܐ، ܡܘܕܝ ܝܠܗ ܡܥܢܝܐ ܕܗܘ ܚܒܪܐ. ܐܢ ܒܝܠ ܐܬܘܬܐ، ܒܝܠ ܙܘܥܐ ܕܦܬܚܐ ܘܙܩܦܐ ܡܫܚܠܘܦܐ ܝܠܗ ܣܘܟܠܐ ܕܚܒܪܐ، ܐܝܕܐ ܐܝܢ ܪܒܐ ܣܢܝܩܬܐ ܝܠܗ ܩܕ ܓܘܓܚ ܠܕܐܝܐ ܡܫܘܚܬܐ، ܩܕ ܚܙܚ ܠܫܢܢ ܟܡܐ ܕܟܝܐ ܝܠܗ، ܟܡܐ ܬܪܝܨܐ ܝܠܗ ܘܠܐ ܩܒܠ ܓܠܛܐ، ܐܢ ܐܚܢܢ ܟܬܒܚ ܠܗ ܒܐܘܪܚܐ ܕܝܠܗ. بس أنا أخذت ملاحظة، بس نقزة، إنه طولسمان أو سرياني عامة لازم دارت نقزة. بس مسألة إنه هو كقريت الشارع السرياني هو مدرشياتا، بس تامر خزيت ܠܗ ما تخلق. ܠܐ ܝܕܥܢ ܐܢܐ، ܒܣ ܐܢܐ ܐܝܟ ܕܚܙܝܬܢ ܪܒܐ ܐܢܫ̈ܐ ܟܬܝܒ̈ܐ، ܟܬܒܝ، ܝܥܢܝ ܟܬܒܝ ܐܬܘܬ̈ܐ، ܗܐ. ܐܝܡܬܝ ܐܬܘܬ̈ܐ، ܝܥܢܝ ܐܣܪܝ ܠܗ ܒܚܕܕܐ، ܐܝܢܐ ܐܢܐ ܒܓܢܝ ܓܕ ܝܬܒܢ ܩܪܝܢ، ܝܥܢܝ ܟܠܝܢ ܚܕ ܚܕ ܓܗܐ، ܝܥܢܝ ܡܚܕܢܐ، ܡܚܕܝܐ، ܝܥܢܝ لوحة ܡܚܕ ܬܡܐ ܕܝܠܗ ܟܬܝܒܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܝܥܢܝ ܛܠܥ ܠܝ ܒܠܟܐ ܕܪܒܐ ܣܢܝ ܝܠܗ، ܝܥܢܝ ܦܪܡܝܢ ܡܘܕܝ ܝܠܗ ܡܨܝܢ ܟܕ، ܝܥܢܝ ܩܪܝܢ ܠܗ ܐܦܢ ܠܝܬ ܙܘܥܐ ܐܠܕܝܐ. ܐܝܢܐ ܐܝܬܢ ܪܒܐ ܡܚܕܢܐ ܡܢܕܝܢ̈ܐ ܥܒܝܪܐ ܝܢܐ، ܝܥܢܝ ܓܘ ܚܕܟܡܐ ܟܬܝܒܝܬ̈ܐ، ܓܕ ܐܬܝܬ ܩܪܝܬ ܠܗ، ܝܥܢܝ ܟܠܝܬ ܬܡܐ ܡܘܕܝ ܒܥܝܬ ܐܡܪܬ، ܡܘܕܝ ܝܠܗ ܒܐܡܪܐ، ܝܥܢܝ ܝܗܒܠ ܚܕ ܫܓܘܫܝܐ، ܝܥܢܝ ܓܘ ܠܫܢܐ. عامة ܝܥܢܝ ܐܢܐ ܟܢܬ ܩܪܝ ܓܘ ܡܕܪܫܝܬܐ سرياني، ܩܕ ܡܘܕܝ مراحل خاصة التعليم المتوسطة، ܠܝܬ ܠܢ ܐܝ ܥܕܢܐ ܕܝܬܘܚ ܕܪܚ نقطة. ܠܐ، ܠܐ ܙܚܡܬ، ܝܥܢܝ ܐܢܐ ܠܐ ܒܥܝܐ ܠܗ ܚܕ ܡܢܕܝ ܣܚܢܐ ܐܚܬܘܢ. ܕܪܚ طبيعي، ܝܥܢܝ ܪܫ ܕܪܚ ܠܗ، ܕܠܬ ܕܪܚ ܠܗ، ܒܣ ܐܚܪܢܐ ܟܙܢܢ ܘܩܫܝܐ. ܝܕܥܢ، ܝܕܥܢ، ܝܕܥܢ. ܒܣ مملكة ܠܫܢܐ ܣܘܪܝܝܐ، مادة ܣܘܪܬ ܠܐ، ܕܪܚ ܣܒܒ ܐܚܪܢܐ ܟܠܗ أفعال. ܗܐ، ܗܐ، ܗܐ. ܐܘܟܝ، ܐܚܪܢܐ ܒܣ ܐܢܐ ܝܥܢܝ ܗܪ ܐܙܠܢ ܘܐܬܝܢ ܘܕܐܡܪܢ إنه ܐܢܐ ܙܘܥ̈ܐ ܪܒܐ ܐܢܢܩܝܐ ܝܠܗ ܓܘ ܟܬܒܘܬܐ. ܟܡܐ ܕܡܨܝܬܘܢ ܓܪܒܝܬܘܢ ܟܬܒܝܬܘܢ ܠܗ، ܣܒܒ ܕܝܗܒܝ ܠܘܟܘܢ ܣܘܟܠܐ ܬܪܝܨܐ ܘܫܒܩܝ ܠܗ ܐܢܫ̈ܐ ܦܪܡܝ ܡܘܕܝ ܝܬܘܢ ܒܐܡܪܐ. ܝܥܢܝ ܐܝܡܢ ܕܝܬܘܢ ܟܬܒܐ ܚܕ ܡܢܕܝ ܫܪܝܐ، ܦܪܝܚܐ، ܝܥܢܝ ܚܕ ܦܬܐ، ܝܥܢܝ ܟܟܚܢ ܐܢܐ، ܟܟܚܢ ܪܒܐ، ܗܠ ܓܕ ܒܠܛܢ، ܝܥܢܝ ܡܘܕܝ ܒܥܝܬܘܢ ܐܡܪܝܬܘܢ ܒܕܐܝܐ، ܡܓܕ ܗܘܝܐ ܟܬܝܒܬܐ ܒܕܗܘ ܦܨܠܐ. ܝܥܢܝ ܒܘܫ ܣܢܝ ܝܠܗ ܩܐ ܩܪܝܢܐ، ܒܘܫ ܣܢܝ ܝܠܗ ܩܐ ܦܪܡܝܬܐ، ܝܥܢܝ ܒܕܐܗܐ ܡܢܕܝ. ܘܠܐ ܢܦܠ ܐܢܫܐ ܓܘ ܚܘܠܛܢܐ، ܝܥܢܝ ܓܘ ܗܕܟܐ ܡܢܕܝܢ̈ܐ ܬܦܝ ܕܡܝܐ ܠܘܠܕܐ. ܗܕܝܐ ܝܥܢܝ ܡܬܚܐ ܬܠܝܬܝܬܐ، ܫܠܝܡܬܐ ܘܟܪܝܗܬܐ، ܘܥܠ ܕܐܘܐ ܟܝܠܐ ܦܪܝܡܐ ܠܢ. ܐܢ ܡܫܢܚ ܠܡܠܬܐ ܪܒܝܥܝܬܐ. ܝܦܐ. ܐܝܟ ܕܝܘܚ ܐܡܪܐ، ܝܠܗ ܗܠ ܗܝ. ܗܝ. ܠܐ. ܗܕܝܐ ܠܐܟܐ، ܐܢܐ ܠܐ ܣܘܠܝ ܬܡܐ. ܠܐ، ܠܐ. ܐܝܐ ܝܦܐ ܕܐܟܝ ܝܠܗ ܦܪܫ؟ ܝܥܢܝ ܡܬܒ ܠܗ ܚܕ ܙܩܦܐ ܘܠܬܐ. ܠܐ؟ ܗܝ. ܘܐܬܘܬܐ ܩܘܦ ܕܐܟܝ ܝܠܗ، ܫܝܢ ܕܐܟܝ ܝܠܗ ܦܝܫܐ ܠܗ؟ ܫܠܝܡܐ. سكون ساكن. ܝܦܐ ܐܝ ܐܠܦ ܐܨܠܝܬܐ. ܐܠܦ ܐܨܠܝܬܐ. ܝܥܢܝ ܐܝܐ، ܐܝܐ ܠܐ ܝܠܗ ܐܝܐ ܐܠܦ ܕܝܬ ܚܙܝܐ ܠܗ ܠܐܟܐ ܓܘ ܦܪܫܐ. ܐܝܐ ܐܡܪܝ ܠܗ ܐܠܦ الإطلاق، ܝܥܢܝ ܐܝܓܗ ܕܗܘܐ ܓܘ ܙܩܦܐ ܫܩܠܐ ܩܠܐ ܕܐ. ܫܩܠܐ ܩܠܐ ܕܐ. ܐܝܢܐ ܐܝܐ ܡܐܝܟܐ ܕܝܕܥܝܬܘܢ؟ ܒܣ ܐܝܡܢ ܪܒܐ ܐܝܐ، ܐܕܝܐ ܐܢ ܒܥܝܢ ܥܒܕܢ ܠܗ ܠܦܪܫܐ، ܐܝܢܝ ܕܐܡܪܝ ܕܐܟܝ ܦܝܫܐ؟ ܦܝܐ. ܝܥܢܝ ܕܐܟܝ، ܐܝܢܝ ܩܐܡ ܟܬܒ ܠܗ ܠܝ؟ ܚܕ ܒܥܝܢ ܩܐܡ ܟܬܒ ܠܗ ܠܝ. ܠܝܬ ܠܗ ܚܕ، ܝܥܢܝ ܐܢܫܐ غلط، ܝܥܢܝ ܠܐ ܒܥܝܐ ܠܗ ܚܕ ܡܢܕܝ. ܗܝ ܥܒܕܐ ܡܢܗ ܚܘܬܐ. ܕܩܘ، ܕܩܘ. ܗܝ، ܗܝ، ܟܬܒ ܠܗ ܠܝ. ܦܝܐ ܕܘܣ ܦܝܐ، ܒܣ ܟܬܒ ܠܗ ܠܝ. ܕܐܟܝ ܟܬܝܒܐ ܠܟ؟ ܝܥܢܝ ܠܐ ܝܙܠ ܕܝܪܐ ܫܘܦܐ. ܠܐ، ܠܐ، ܫܘܦܐ ܕܝܪܐ، ܫܘܦܐ ܕܝܗ. ܐܝܢܝ ܝܠܗ ܡܢܝ، ܝܥܢܝ ܩܕ ܐܝܐ. ܠܐ، ܠܐ. ܐܝܐ. ܡܨܝܬ ܡܕܪܣܬ؟ ܐܝܟܐ؟ ܝܥܢܝ ܦܪܩܬܐ؟ ܝܥܢܝ ܠܐܟܐ؟ ܠܐ، ܠܐ ܩܝܡܐ. ܗܝ. ܗܝ، ܠܐ ܢܚܦܝܬܘ، ܒܠܐ، ܠܐ ܫܘܡ ܡܢܕܝ، ܟܠܗ ܬܪܐ، ܟܠܗ ܬܠܩ ܡܚܕܕܐ. ܠܐ، ܟܬܒ ܠܗ، ܟܬܒ ܠܗ، ܠܐ، ܟܬܒ ܠܗ. ܐܝܐ ܐܠܦ ܦܝܫܐ ܚܕ أصلية ܘܚܕ ܕܝܐ. ܚܕ ܦܪܫܐ ܝܠܗ ܘܚܕ ܦܝܐ. ܐܢܐ ܟܣܠܝ ܕܚܕ. ܐܝܢܝ ܐܚܪܢܐ ܐܝܬ ܠܗ ܚܕ ܪܥܝܢܐ ܐܚܪܢܐ؟ ܡܪܝ ܕܐܟܝ، ܐܝܢܝ ܡܢܗ ܕܘܣ، ܐܝܐ ܝܢ ܐܝܐ؟ ܠܐ، ܐܝܐ؟ ܚܫܒܬ ܡܘ؟ ܒܣ ܙܠܡܐ ܚܪܝܐ ܝܠܗ ܕܪܣ. ܠܐ ܙܠܡܐ، ܐܢܐ ܕܠܘܚܐ ܝܠܗ. ܝܥܢܝ ܗܪ ܐܠܦ ܝܠܗ ܗܕܟܐ. ܝܐ. ܪܥܝܢܐ ܐܚܪܢܐ؟ ܐܚܢܝ ܡܘ ܐܡܝܪܢ؟ ܐܡܝܪܢ ܢܛܪܚ ܐܬܘܬ̈ܐ، ܠܐ؟ ܝܥܢܝ ܦܐ ܒܪܩܘܒܠ ܝܘܕ، ܘܪܝܫ ܒܪܩܘܒܠ ܦܐ، ܘܫܝܢ ܒܪܩܘܒܠ ܐܠܦ. ܐܝܐ ܐܠܦ ܐܨܠܝܬܐ ܝܠܗ. ܝܥܢܝ ܠܐ ܝܠܗ ܙܘܕܢܬܐ ܕܙܠܡܐ، ܕܐܟܝ ܕܝܬܘܢ ܚܫܒܐ، ܝܢ ܕܙܩܦܐ، ܕܐܟܝ ܕܝܠܗ ܓܘ ܦܪܫܐ. ܗܕܝܐ ܓܘ ܦܪܫܐ، ܦܐ ܒܪܩܘܒܠ ܕܐܝܐ ܦܐ، ܪܝܫ ܒܪܩܘܒܠ ܕܐܝܐ، ܫܝܢ ܒܪܩܘܒܠ ܕܐܝܐ، ܠܐ. ܠܐ ܝܠܗ ܦܠܛܐ. ܝܥܢܝ ܠܐ ܝܠܗ ܦܠܛܐ. إذن ܓܠܛܐ. ܠܐ. ܠܐ ܐܝܐ ܘܠܐ ܐܝܐ. ܟܡܘ ܝܠܗ ܓܠܛܐ ܘܕܝܬܐ؟ ܝܥܢܝ ܦܐ ܩܕܡܝܐ، ܝܥܢܝ ܕܐܟܝ ܟܐ ܝܥܢܝ. ܦܐ ܠܐܟܐ ܫܠܝܬܐ ܝܠܗ. ܐܢܐ ܗܘܠܗ ܠܐܟܐ ܫܩܠܬܐ ܙܩܦܐ. ܠܘ ܐܡܪ ܠܘܟܘܢ ܦܨܠܝܬܘܢ، ܝܥܢܝ ܡܬܝܬܘܢ ܠܗ ܦܬܐ ܠܦܬܐ، ܕܥܒܕܝܬܘܢ ܠܗ ܗܕܟܐ ܦܠܛܐ ܕܪܣ. ܠܐ ܩܒܠܐ ܓܠܛܐ. ܐܢ ܝܠܗ ܐܝܐ ܫܠܝܬܐ، ܝܥܢܝ ܐܦ ܓܪܓ ܗܘܝܐ ܫܠܝܬܐ، ܓܘ ܕܐܢܐ ܬܪܝ ܡܘ ܐܝܬ؟ ܙܩܦܐ. ܪܝܫ ܐܝܬܢ ܙܩܦܐ، ܐܝܐ ܙܩܦܐ ܝܠܗ، ܐܝܐ ܙܩܦܐ ܝܠܗ. ܒܣ ܗܫ ܠܐ ܝܠܗ ܕܘܙ. ܫܝܢ ܙܩܦܐ ܝܠܗ، ܐܢܐ ܐܝܐ ܐܠܦ ܠܝܬ ܠܝ ܙܩܦܐ. ܘܐܝܐ ܐܠܦ ܠܝܬ ܠܗ ܙܩܦܐ. ܪܒܝܬܐ، ܦܐ ܫܠܝܬܐ، ܐܠܦ ܙܩܦܐ، ܝܘܕ ܙܩܦܐ. ܗܝ، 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 ܗܝ ܟܬܒ ܠܗ. ܗܝ ܟܬܒ ܠܗ. ܫܘܠܐ ܕܠܫܢܐ ܗܕܟܐ ܝܠܗ. ܙܘܡ ܓܪܒܝܬܘܢ ܪܒܐ ܡܢܕܝܢ̈ܐ، ܗܠ ܟܕ ܝܕܥܝܬܘܢ ܐܝܟܐ ܝܠܗ ܕܘܙ، ܘ ܘܣܗܡܐ ܙܘܕܐ ܓܘ ܕܐܢܐ ܡܠ̈ܐ ܕܝܠܗ ܒܐܬܘ̈ܬܐ ܟܪ̈ܝܗܐ، ܪܒܐ ܕܚܙܝܬܘܢ ܥܣܩܘܬܐ. ܐܬܝ ܗܝ ܦܝܠܝ ܒܘܪܟܦܝܢܬܐ. ܗܕܝܐ ܐܢܝ ܕܐܡܪܝ ܐܝܐ ܕܘܙ ܝܠܗ. ܝܠܐ. ܝܥܢܝ ܥܒܕ ܠܗ ܦܐ ܫܠܝܬܐ، ܘܪܝܫ ܙܩܦܐ، ܫܝܢ. ܗܐ؟ ܚܫܒܬ ܕܘܙ ܝܠܗ؟ ܠܐ. ܒܚܫܒܬܝ، ܠܐ، ܝ ܦܐ ܝܐ. ܝ ܦܐ ܝܐ، ܚܒܪܐ ܕܘܙ. ܡܛܝ ܠܟܝ، ܡܛܝ ܠܟܝ. ܚܙܘ، ܐܚܘܢܘ̈ܬܝ. ܢܘܢܝ، ܐܡܪܢ ܠܘܟܘܢ. ܐܢܐ ܬܠܬܐ ܐܬܘ̈ܬܐ، ܬܠܬ ܐܬܘ̈ܬܐ. ܝܘܕ ܘܦܐ ܘܐܠܦ. ܓܪܓ، ܓܪܓ، ܓܪܓ. ܘܠܐ ܕܦܝܫܝ ܢܛܝܪ̈ܐ ܓܘ ܟܠ ܣܘܪܥܦܐ ܕܐܬܐ. ܝܥܢܝ ܐܢܐ ܐܝܡܢ ܕܝܢ ܦܪܫ، ܦܪܫܐ، ܦܐ ܪܝܫ ܫܝܢ. ܫܩܘܠ ܠܗ ܙܩܦܐ ܘܙܠܡܐ، ܝܥܢܝ ܠܐ ܡܬܚܡܢܬ. ܦܐ ܪܝܫ ܫܝܢ. ܐܝܬܠܝ ܦܐ ܪܝܫ ܫܝܢ ܠܐܟܐ ܝܢ ܠܐ؟ ܐܝܬܠܝ. ܐܝܓܗ ܕܝܢ ܒܐܡܪܐ ܝܐ ܦܐ، ܦܐ ܝܐ ܐܠܦ. ܟܐ ܝܠܗ ܝܘܕ ܐܝܐ؟ ܠܝܬ ܠܝ. ܠܐܟܐ ܠܝܬ. ܒܕܐܝܐ ܠܝܬ. ܝܥܢܝ ܐܢܐ ܕܐܟܝ ܦܝܫܐ ܟܬܝܒܬܐ، ܡܨܬ ܟܬܒܬ ܠܗ؟ ܗܝ ܡܓܘܓ ܠܗ ܕܐܘܐ. ܠܐ، ܠܐ، ܪܒܝ ܐܡܝܪܐ ܟܝܠܐ، قياس. قياس، ܝܥܢܝ ܡܐܟ ܕܝܢ ܐܡܪܐ ܠܘܟܘܢ ܡܬܝܬܘܢ ܠܗ ܗܕܟܐ ܦܬܐ ܠܦܬܐ، ܫܢܝܬܘܢ ܠܗ، ܐܝ ܗܪ ܐܝ ܠܐ. ܒܣ ܡܓܐ ܚܝܬ. ܗܕܟܐ ܦܝܫܐ. إسقاط. ܠܐ، إسقاط قصدي. ܗܐ. ܝܥܢܝ ܐܢ ܐܡܪܚ ܐܝܐ، ܙܘܥܐ ܕܝܗ ܚܕܟܡܐ ܕܚܙܝ ܠܗ ܡܚܐ. ܝܘܕ، ܐܝܐ ܝܘܕ ܝܠܗ. ܕܝܠܗ ܒܪ ܦܐ، ܦܐ. ܠܐ، ܫܠܝܬܐ ܝܠܗ. ܘܐܝܬܠܢ ܦܐ ܙܩܦܐ، ܝܠܗ ܦܐ ܠܐܟܐ ܓܘ، ܝܥܢܝ ܡܠܬܐ ܕܓܢܐ، ܒܪܩܘܒܠ ܪܝܫ ܙܩܦܐ. ܘܐܝܬܠܢ ܝܘܕ ܙܩܦܐ، ܐܝܢ ܕܝܠܗ ܐܠܦ. ܓܪܓ ܝܕܥܝܬܘܢ، ܐܠܦ، ܘܘ، ܘܝܘܕ، ܐܢܐ ܬܠܬ ܐܬܘ̈ܬܐ ܟܪ̈ܝܗܐ، ܐܝܡܢ ܒܪܐ ܣܘܪܥܦܐ ܓܘܝܗܝ ܡܫܚܠܦܝ، ܩܠܝܗܝ ܡܫܚܠܦ. ܚܕ ܓܗܐ ܐܠܦ ܦܝܫܐ ܝܘܕ، ܝܘܕ ܦܝܫܐ ܐܠܦ، ܝܥܢܝ ܐܝܟ ܚܒܪܐ ܕܐܟܝ ܕܝܠܗ ܫܩܝܠܐ. ܝܘܕ ܟܪܝܗܬܐ ܝܠܗ، ܐܝܐ ܐܠܦ ܟܪܝܗܬܐ ܝܠܗ. ܙܩܦܐ ܝܠܗ ܠܐܟܐ، ܫܝܢ ܙܩܦܐ ܝܠܗ ܠܐܟܐ. ܝܥܢܝ ܦܠܝܛ ܠܗ ܬܠܬ ܐܬܘ̈ܬܐ. ܦܠܝܛ ܠܗ. ܝܥܢܝ ܐܝܬ ܠܝ ܝܘܕ، ܝܘܕ، ܘܦܐ، ܘܐܝܐ ܝܘܕ. ܝܥܢܝ ܐܢܐ ܡܘ ܕܐܡܪܢ ܐܝܬ ܠܝ ܟܪܝܗܐ ܕܫܘܠܡܐ، ܕܫܘܪܝܐ ܘܕܫܘܠܡܐ. ܠܐ؟ ܐܢܐ ܬܪܬܝ، ܝܠܗ ܐܢܐ ܬܪܬܝ. ܝܘܕ ܘܐܠܦ ܠܐܟܐ. ܫܩܠܚ ܚܕ ܛܘܦܣܐ ܐܚܪܢܐ، ܚܕ ܛܘܦܣܐ ܡܛܥܡܝܬܘܢ ܠܗ، ܘܡܗܝܪܝܬܘܢ ܠܝ. ܝܠܦܝܬܘܢ ܒܨܦܝܝ. ܗܠ ܡܝܩܪܬܐ ܡܠܬܐ ܐܚܪܬܐ. ܚܘܫ ܡܫܪܚ مثلا ܟܪܝܗܐ ܕܚܕ ܡܢܗ، ܝܥܢܝ ܝܢ ܦܠܓܝܐ، ܝܢ ܫܘܠܡܐ، ܝܢ نفس المثال، ܒܪܐ، ܩܪܝܐ. ܗܐ، ܒܪܐ، ܩܪܐ، ܫܘܠܡܐ، ܩܪܐ. ܝܥܢܝ ܐܚܢܝ ܙܠܢ ܠܗܘ ܚܪܝܐ، ܗܘ ܒܘܫ ܙܚܡܬ ܝܢ ܟܠܗ. ܩܪܐ، ܦܝܫܐ ܩܪܝܐ. ܙܘ. ܟܠ ܬܠܬܐ ܐܬܘ̈ܬܐ، ܐܢܐ ܐܝܐ ܡܠܬܐ ܕܝܠܗ ܬܠܬ ܐܬܘ̈ܬܐ، ܐܢܐ ܐܬܘ̈ܬܐ ܕܝܗ ܝܥܢܝ ܐܨܠܝܐ ܝܠܗ. ܠܐ ܒܪܝܐ ܫܝܦܝ ܘܠܐ ܒܪܝܐ ܬܠܩܝ ܓܘ ܣܘܪܥܦܐ ܕܝܠܗ ܐܬܝܐ ܡܬܪܐ، ܝܥܢܝ ܐܝܓܗ ܕܒܥܝܬܘܢ ܥܒܕܝܬܘܢ ܠܗ تصريف، ܐܘ فعل يتصرف إلى اسم، إلى ܡܘܕܝ ܐܡܪܚ ܠܗ صفة، إلى ܡܢܕܝܢ̈ܐ ܐܚܪ̈ܢܐ، ܓܪܓ ܢܛܪܚ ܠܗ ܐܬܘ̈ܬܐ ܬܠܬܢܐ. ܠܗܕܟ ܪܒܐ ܡܢ ܚܒܪ̈ܢܐ ܚܙܝܬܘܢ ܠܗ ܐܝܬ ܡܬܝ ܡܬܠܩܢܐ ܒܪܝܫܐ. ܕܐܡܪܚ ܕܠܐ ܡܘܕܝ ܝܠܗ، ܝܥܢܝ ܐܢܐ ܕܝܐ أولا ܣܢܝܩܬܐ ܠܐ ܪܬܡ ܠܗ، ܕܠܐ ܡܘܕܝ ܟܬܒܚ ܠܗ، ܠܐ ܟܬܒܚ ܠܗ، ܕܠܐ ܡܘ ܣܒܒ ܐܘ ܢܛܪܐ ܝܠܗ أصل ܕܝܗ ܕܝܠܗ ܡܢ ܕܐܘܐ، ܡܢ ܕܐܝܐ ܡܠܬܐ ܬܠܝܬܝܬܐ. ܠܗܕܟ ܗܕܝܐ ܩܪܐ ܝܠܗ ܟܪܝܗܐ ܕܫܘܠܡܐ، ܩܘܦ ܒܪܩܘܒܠ ܦܐ، ܪܝܫ ܒܪܩܘܒܠ ܪܝܫ، ܐܠܦ ܒܪܩܘܒܠ ܫܝܢ، ܩܘܦ ܒܪܩܘܒܠ ܦܐ، ܘܪܝܫ ܙܩܦܐ ܠܐܟܐ، ܪܝܫ ܙܩܦܐ، ܫܝܢ ܙܩܦܐ، ܝܘܕ ܙܩܦܐ، ܐܠܦ. ܐܝܐ ܐܠܦ ܠܐܟܐ، ܐܝܐ ܙܩܦܐ ܝܠܗ. ܐܝܢܐ ܝܘܕ ܝܠܗ ܐܝܐ ܐܠܦ. ܠܐܟܐ ܡܫܚܠܘܦܐ ܝܠܗ ܩܠܐ. ܩܪܐ، ܦܝܫܐ ܝܠܗ ܩܪܝܐ. ܝܥܢܝ ܐܠܦ ܦܝܫܐ ܝܘܕ ܝܠܗ. ܐܠܦ ܡܫܚܠܦܐ ܠܝܘܕ. ܝܥܢܝ ܓܘ ܣܘܪܥܦܐ. ܝܘܕ ܡܫܚܠܦܐ ܦܝܫܐ ܐܠܦ. ܨܚܐ. ܠܐ ܠܐܟܐ. ܡܐܟ ܨܚܐ. ܨܚܐ، ܨܚܝܐ. ܡܫܚܠܦܐ ܝܘܕ ܦܝܫܐ ܐܠܦ. ܠܐ. ܨܚܐ. ܨܚܐ. ܗܪ ܡܐܟ ܩܪܐ ܝܠܗ. ܨܚܐ. ܦܝܫܐ. ܠܐ. ܣܟܬ ܝܠܗ. ܨܚܐ، ܣܟܬ. ܨܚܐ، ܨܚܝܐ. ܐܚܢܝ ܪܬܡܢ ܐܬܐ. ܨܚܐ، ܐܡܪܚ ܠܗ ܨܚܐ، ܒܣ ܐܝ ܣܟܬ ܝܠܗ، ܠܐ ܝܠܗ ܨܕܐ. ܝܥܢܝ ܗܪ ܡܐܟ ܕܐܝܐ ܝܠܗ، ܐܝܐ ܐܠܦ ܐܚܪܝܬܐ ܩܠܒܐ ܝܠܗ ܠܝܘܕ. ܫܩܠܐ ܝܠܗ ܙܩܦܐ ܠܦܘܬ ܕܐܘܐ ܟܝܢܐ ܕܝܠܗ ܓܘ ܦܪܫܐ ܐܝܟ ܫܝܢ ܙܩܦܐ. ܪܘܫ ܠܐ ܐܬܐ. ܪܘܫ. ܝܐ. ܒܣ ܪܘܫ ܠܐ ܝܠܗ ܪܘܫ. ܬܡܚܠܘܛ ܠܝ. ܐܝ ܪܥܘܫ ܝܠܗ. ܝܥܢܝ، ܠܐ، ܠܐ، ܠܐ ܒܥܝܢ ܐܡܪܢ ܕܝܠܗ. ܒܣ ܐܢܐ ܚܕ ملاحظة ܒܣ، ܕܐܟܐ. ܠܘ ܕܐܟܐ ܩܐ ܐܡܪ ܐܝ ܚܕ ܓܗܐ ܚܕ ܝܘܕ ܡܢ ܐܚܪ ܦܠܛܐ. ܐܡܪܚ ܩܪܝ، ܣܚܝ، ܚܕ ܫܘܢܝܐ ܚܕ ܒܘܫ، إنه ܐܝ ܝܘܕ ܠܐ ܛܠܩܬܐ. ܒܣ ܕܝܠܗ على واضح الوزن قائم أو مطلع، أثوار، فما تدخل طلاق ܝܘܕ. ܒܣ غير ܕܘܟܢ̈ܐ ܕܐܟܝ ܟܝܠܐ ܐܝ ܠܐ ܝܠܗ ܝܘܕ، ܐܝ ܐܠܦ ܝܠܗ. ܒܣ ܩܠܒܐ ܝܠܗ ܠܝܘܕ ܩܐ ܪܬܡܐ، ܩܐ ܣܢܝܘܬܐ ܕܪܬܡܐ، ܘܓܘ ܣܘܪܥܦܐ ܡܐܟ ܕܝܬ ܒܐܡܪܐ، ܝܥܢܝ ܠܐܟܐ ܫܡܐ ܐܝܟ ܕܝܬ ܒܐܡܪܐ، ܐܢ ܐܙܠܚ ܠܦܩܘܕܐ ܩܪܝ، ܐܝ ܗܪ ܐܝ ܝܘܕ ܐܝ ܐܠܦ ܝܠܗ ܠܐܟܐ. ܕܐܟܝ ܕܐܟܝ، ܝܥܢܝ ܗܪ ܐܝ ܝܠܗ، ܗܪ ܐܢ ܬܠܬ ܐܬܘܬ̈ܐ ܝܠܗ، ܒܣ ܩܠܐ ܡܫܚܠܦ، ܝܥܢܝ ܓܘ ܠܦܘܬ ܟܬܒܘܬܐ ܘܣܘܪܥܦܐ، ܓܪܓ ܦܝܫܐ. ܗܐ، ܗܐ. ܐܢܐ ܡܘܕܝ ܝܠܗ ܩܨܕܝ ܐܠܦ؟ ܐܠܦ، ܝܥܢܝ ܐܢ ܬܠܬ ܐܬܘܬ̈ܐ ܝܠܗ ܐܣܝ̈ܐ، ܝܠܗ ܐܨܠܝ̈ܐ، ܡܫܚܠܦܝ ܠܐܟܐ ܝܠܗ ܗܪ ܦܝܫܐ ܝܠܗ، ܝܥܢܝ ܠܐ ܝܠܗ ܒܬܠܩܐ، ܠܐ ܢܫܒܩ ܠܗ ܡܐܟ ܕܐܝܟ ܕܟܬܒ ܠܢ ܠܐܟܐ ܚܕܟܡܐ ܡܢܕܝܢ̈ܐ ܐܝܬ ܗܘܐ ܝܘܕ ܩܕܡܝܬܐ ܠܐ ܝܘܚ ܗܘܐ ܢܛܝܪܐ ܠܗ. ܡܐܟ ܝܦܐ ܕܝܘܚ ܗܘܐ ܒܐܡܪܐ. ܒܕܐܢܝ ܕܐܟܝ، ܘܡܨܚ ܟܬܒܚ ܠܗ ܐܝ ܝܘܕ، ܝܥܢܝ ܗܪ ܗܕܟܐ ܝܢ ܡܬܚ ܡܬܠ ܩܢܐ ܒܪܝܫܐ، ܝܥܢܝ ܠܐ ܝܠܗ ܡܩܪܘܝܐ، ܘܟܬܒܚ ܠܗ. ܕܝ ܪܒܝܬܐ ܪܘܫ ܘܪܥܘܫ ܠܐ ܝܢܐ ܡܚܠܛܢ̈ܐ. ܪܘܫ ܝܥܢܝ ܕܐܟܝ ܐܡܪܝ ܩܘ، ܪܘܫ ܡܢ ܫܢܬܐ. ܪܥܘܫ ܝܥܢܝ شعور. ܠܐ. شعور. ܐܝܬܠܟ ܪܓܫ، ܪܓܫ، ܐܘ فعل ܪܓܫ ܝܠܗ. ܡܠܬܐ ܝܠܗ ܪܓܫ. ܘܐܝܬܠܢ ܪܥܫ. ܐܝܢܐ ܪܘܫ، ܥܝܢ، ܐܕܝܐ ܐܚܬܘܢ، ܝܥܢܝ ܪܒܐ ܒܘܙܠܐ ܠܩܕܡܐ ܒܪܒܐ ܡܢܕܝܢ̈ܐ. ܥܐ ܓܘ ܠܫܢܢ ܪܒܐ ܝܩܘܪܬܐ ܝܠܗ. ܝܥܢܝ ܠܐ ܡܨܚ ܪܬܡܚ ܠܗ ܥܐ ܓܘ ܟܠܗ ܨܘܬܢ، ܠܐ ܡܨܚ ܐܡܪܚ ܥܝܢܐ، ܐܡܪܚ ܥܝܢܐ، ܐܝܢܐ ܟܬܒܚ ܠܗ ܥܝܢܐ، ܠܐ؟ ܐܡܪܚ ܪܥܫ، ܒܝܫ ܟܬܝܒܬܐ، ܐܝܢܐ ܪܝܫ. ܪܝܫ أصلاً ܚܕ ܓܗܐ ܗܪ ܝܐ، ܘܕܐܟܝ ܕܝܬ ܒܐܡܪܐ ܦܝܫܐ ܪܘܫ، ܐܢ ܒܥܝܬ ܐܡܪܬ ܠܗ ܦܩܘܕܐ، ܦܝܫܐ ܪܘܫ. ܝܥܢܝ ܒܫܩܠܐ ܝܠܗ ܪܬܡܐ ܡܢ ܣܒܒ ܝܘܩܪܐ، ܝܢ ܠܐ ܡܨܝܬܐ ܕܪܬܡܬܐ ܕܥܐ، ܓܘ ܠܫܢܐ ܐܬܘܪܝܐ ܕܪܝܐ، ܘܐܝܐ ܐܦ ܓܘ ܠܫܢܐ ܐܟܕܝܐ، ܐܝܓܗ ܕܐܡܪܚ ܐܘܐ ܠܫܢܐ ܝܠܗ ܐܣܝܪܐ ܒܠܫܢܐ ܥܬܝܩܐ، ܠܫܢܐ ܨܨܝܐ ܐܟܕܝܐ، ܐܝܐ ܪܒܐ ܚܙܝܬܘܢ ܠܗ ܬܡܐ، ܠܝܬ ܥܐ، ܠܝܬ ܪܬܡܐ ܕܥܐ ܓܘ ܠܫܢܐ ܐܟܕܝܐ. ܠܝܬ ܠܗ. ܟܠܗ ܝܢ ܐܠܦ ܫܩܠܐ ܫܘܦܐ، ܝܥܢܝ ܫܩܠܐ ܚܕ ܩܠܐ ܟܪܝܗܐ، ܡܐܟ ܕܐܡܪܚ ܡܢ ܐܠܦ ܝܢ ܝܘܕ ܝܢ ܘܘ، ܝܥܢܝ ܚܙܐ ܕܐܟܝ ܝܠܗ ܣܘܪܥܦܐ ܕܚܒܪܐ، ܗܕܟ ܝܠܗ ܡܫܚܠܘܦܐ، ܐܝܢܐ ܠܐ ܝܠܗ ܗܕܟ. ܝܥܢܝ ܪܓܫ ܗܪ ܦܝܫܐ ܪܓܫܐ. ܘܪܥܫ ܪܥܫܐ. ܘܗܕܟܐ. ܢܝܪܐ. ܐܝܐ، ܝܥܢܝ ܠܐ ܡܫܚܠܦ ܪܒܐ ܓܘ ܕܝܗ ܚܕ ܡܢܕܝ، ܝܥܢܝ ܐܝܟ ܕܝܠܗ ܐܢܐ ܬܠܬܢܐ، ܡܝܡ ܝܘܕ ܪܝܫ، ܡܝܡ ܝܘܕ ܪܝܫ. ܡܝܡ ܒܪܩܘܒܠ ܦܐ، ܝܘܕ ܒܪܩܘܒܠ ܪܝܫ، ܪܝܫ ܒܪܩܘܒܠ ܫܝܢ، ܡܝܡ ܒܪܩܘܒܠ ܦܐ، ܙܩܦܐ ܪܝܫ، ܠܐܟܐ ܙܩܦܐ ܝܘܕ، ܪܝܫ ܙܩܦܐ ܫܝܢ ܙܩܦܐ. ܩܝܪ ܪܒܝܬܐ. ܩܝܪ. ܩܝܪ. ܩܝܪܐ. ܩܝܪܐ. ܐܝ، ܩܝܪܐ ܡܙܒܘܛ. ܩܝܣܐ. ܩܝܪܐ. ܩܝܣܐ. ܫܘܪ. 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 ܕܐܝܪ. ܕܐܝܪ. ܫܘܪ. ܩܝܣܐ. ܫܘܪܐ. قائم بالألف. قيامة. ܟܡܘ؟ قائم. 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 قيامة. ܩܐܡ، ܙܐ ܐܝܟ ܐܘ ܩܪܐ ܐܠܦ ܡܫܚܠܘܦܐ ܝܠܗ، ܕܐܝܡܢ ܣܟܝܐ ܝܠܗ، ܦܝܫܐ ܝܠܗ ܝܘܕ. ܝܐ، ܘܗܕܟܐ. ܝܐ. ܗܕܝܐ، ܚܫܒܢ ܫܩܠܢ ܪܒܐ ܠܐܟܐ. ܒܣ ܠܐܟܐ.